चंद्रमा बारे आस गोकुल चंद्रमा बारे आस तुम बिने तुम प्रीति आहे प्रभु श्रीपति तुम बिने तुम प्रीति आहे प्रभु श्रीपति दिए नीति दारुण परास दिए नीति दारुण परास गोकुल चंद्रमा बारे आस गोकुल चंद्रमा बारे आस जीवनार केली कुंजे माधविका फुटिलाणी जीवनार केली कुंजे माधविका फुटिलाणी मिलन लगन स्मरी मधुबास छुटिलाणी मिलन लगन स्मरी मधुबास छुटिलाणी बासी हुए अभिसार पलंक सुपाती मोर बासी हुए अभिसार पलंक सुपाती मोर आउ एबे न कर निराश आउ एबे न कर निराश गोकुल चंद्रमा बारे आस गोकुल चंद्रमा बारे आस छल छल ये नयन जमुनार नीरधारे छल छल ये नयन जमुनार नीरधारे तुम प्रीति प्रियासिए चित मोर नीति झुरे तुम प्रीति प्रियासिए चित मोर नीति झुरे छाती तले केते ताती सहिलाणी दिन राती छाती तले केते ताती सहिलाणी दिन राती सुरसन नगर बारे आस सुरसन नगर बारे आस गोकुल चंद्रमा बारे आस गोकुल चंद्रमा बारे आस मोर मोर मधुपुरे जीवन दीपाली मोर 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 मधुपुरे जीवन दीपाली मोर जली जली अवशेषे लिभिबा कि हेब सार जली जली अवशेषे लिभिबा कि हेब सार एका एका रखी मते
कि सुख पाउछ सते एका एका रखी मते कि सुख पाउछ सते थरे हेले आसी पदे भास गोकुल चंद्रमा बारे आस गोकुल चंद्रमा बारे आस तुम बिने तुम प्रीति आहे प्रभु श्रीपति तुम बिने तुम प्रीति आहे प्रभु श्रीपति दिए नीति दारुण परास गोकुल चंद्रमा बारे आस गोकुल चंद्रमा बारे आस गोकुल चंद्रमा बारे आस गोकुल चंद्रमा बारे आस भव बंधन मोचन पूजबर गुणहीन से सगुणाधिपति भव भीरु जने सत तंबरद प्रणमामि गुरुं श्रीमकल्पतरुं प्रणमामि गुरुं शिवकल्पतरुं। चंदन भाई भूली गले कि आज कथा 15 मिनट बोधे भूली गले। हाँ से बोधे से भूली जाइए बोधे आज ठीक है ज्ञान तुम बोलो ना कौन करिया ठाकुर को इच्छा हेल्ला शुणिया। हाँ जय हे महामहिम भुवन मोहन नंदन हे महामहिम भुवन मोहन नंदन वंदन तम छद कंदे प्रणति घेन मम वंदन तव पद कंदे प्रणति घेन मम भक्तर प्राण दिय ज्ञान दीप जलाई भक्तर प्राण दिय ज्ञान दीप जलाई हृद सरसीरे दिय सत दल फुटाई हृद सरसीरे दिय
শতদল ফুটাই তুমি ভববন্ধন বিমোচন তুমি ভববন্ধন বিমোচন হে বিশ্ব প্রণতি ঢালে आहे विश्व वंदना हे विश्व प्रणति ढाळे आहे विश्व वंदना वंदन तुम पद कंजे प्रणति घेन मम वंदन तुम पद कंजे प्रणति घेन मम छंद पदे बंधन पूर्ण कर कामना छंद पदे बंध मन पूर्ण कर कामना कुंचित के साम दशा छामुरे करे जना कुंचित के साम दशा छामुरे करे जना करुणा कर हे कृपा निधान करुणा कर हे कृपा निधान शरणागत भक्त सुदतट चंदन शरणागत भक्त हृदतट चंदन वंदन तुम पद कंजे प्रणति घेन मम वंदन तुम पद कंजे प्रणति घेन मम हे महामहिम भुवन मोहन नंदन हे महामहिम भुवन मोहन नंदन वंदन तुम पद कंजे प्रणति घेन मम वंदन तुम पद कंजे प्रणति घेन मम कत रंजे रंजित शोभा तुम चरण रकत रंगे रंजित शोभा तुम चरण तटे विमंडित श्वेत कुंच बसन कटितटे विमंडित श्वेत कुंज बसन कपाले शोभई गंध चंदन कपाले शोभई गंध चंदन निखिल काबली करे गंड मंडन निखिल काबली करे गंड मंडन वंदन तुम पद कंजे प्रणति घेन मम वंदन तुम पद कंजे प्रणति घेन मम कोटि शशि प्रभाजिनी बराभय मूरति कोटि शशि प्रभाजिनी बराभय मूरति सुस्तर भव सागरु उद्धर हे श्रीपति दुस्तर सागरु उद्धर हे श्रीपति पशुछि से पदे आदि शरण पशुछि से पदे आदि शरण आत्म
জ্ঞান কর দান ধন্য হেউ জীবন আত্মজ্ঞান কর দান ধন্য হেউ জীবন বন্দন তুম পদ কঞ্জে প্রণতি ঘেন মম বন্দন তুম পদ কঞ্জে প্রণতি ঘেন মম হে মহামহিম ভুবন মোহন নন্দন হে মহামহিম ভুবন মোহন নন্দন বন্দন তুম পদ কঞ্জে প্রণতি ঘেন মম বন্দন তুম পদ কঞ্জে প্রণতি ঘেন মম বন্দন তুম পদ কঞ্জে প্রণতি ঘেন মম। জয় গুরু। Jai Guru Sitama. She didn't forget again. जय गुरु बृंदावन भाई तारिणी भाई कहते मत प्रभाकर भाई कहते पढ़िया भाई ओ अच्छा निश्चित नहीं था पढ़ जय गुरु भाई बोली गली जय गुरु निगमोपदेश पेज 199 chapter 21 the mystery of action. Those who have known the indication of yoga need not forsake action. If you give up action, your mind will be beset with tamasika feelings. So surrender the desire for fruit of action and perform action in right earnest. Annihilate doubt and distrust emerging from ignorance with the sword of knowledge. Then you will experience the effusion of divine life and action. You get so easily tired and fatigued because you work without knowing the art of action and living. If you know it, you can work tirelessly and ceaselessly. Only by relinquishing action you cannot achieve liberation. The temptation of inaction is the greatest temptation. So Lord Krishna has described abandonment of action as cowardice. Forsake ego and make yourself an instrument so that God's holy desire will be enacted through you. Make your life pure and clean like a mirror. Then you will notice an unabated effusion of divine life in this worldly life. It will wipe out the dwellings of ego and arrogance. On the immersion of ego, his seat will be perpetually established in your heart. Go on doing action unattached till the last moment of your life. How many people actually have good fortune to work? Moreover, you have learned to work in the absence of desire for fruit of action. At no point of time, action poised bondage on man. Instead, man fetters himself with the chains he has created. Jai Guru. जय गुरु 851तम संघ पूजा विवरणी फेब्रुआरी 18 तारिख दिन शनिवार संध्या 7 घटिका समय अधिवास पूजा अनुष्ठित होता। स्तोत्र वंदना पुस्तक पठन पर आसंता काली नित्य पूजा और संघ पूजा श्री ठाकुर महाराज श्रीपाद पद्म प्रार्थना कर त्रुटि विच्युति विदाय प्रार्थना और जयगुर महानाम कीर्तन पर श्री ठाकुर महाराज को रात्र भोग निवेदन कर 19/2
23 ଶ୍ରୀ ଶ୍ରୀ ଠାକୁର ମହାରାଜଙ୍କର ନିତ୍ୟ ସେବା 6:30 ସମୟରେ ଆରମ୍ଭ ହୋଇଥିଲା। ପୂର୍ବ ନିର୍ଦ୍ଧାରିତ କାର୍ଯ୍ୟସୂଚୀ ଅନୁସାରେ ଭକ୍ତ ମା ଓ ଭାଇମାନେ ନିଗମ ସ୍ମୃତି ମନ୍ଦିରର ଗୃହାସନରୁ ଫୋନ ମାଧ୍ୟମରେ ଯୋଗ ଦେଇଥିଲେ। 7:15 ସମୟରେ ଶ୍ରୀ ଠାକୁର ମହାଙ୍କର ପ୍ରତୀକ୍ଷା ଗାନ କରାଯାଇଥିଲା। ଅଞ୍ଜଳି ମା ଦେହ ଦେଉଳର ଗମ୍ଭୀର ଭିତରେ ଓ ରଶ୍ମି ମା ଦେବ ଦେଇଯା ଆଶା ମନେ ପ୍ରତୀକ୍ଷା ସଙ୍ଗୀତ ଗାନ କରିଥିଲେ। ନିତ୍ୟ ନୀତିକାନ୍ତି ସମାପନାନ୍ତେ ଶ୍ରୀ ଶ୍ରୀ ଠାକୁର ମହାରାଜ ସଂଘ ପୂଜା ମଣ୍ଡପକୁ ବିଜେ କରିଥିଲେ। ଶ୍ରୀ ଶ୍ରୀ ଠାକୁର ମହାରାଜଙ୍କୁ ଗନ୍ଧ ପୁଷ୍ପ ଧୂପ ଦୀପ ଓ ନୈବେଦ୍ୟ ନିବେଦନ କରି ପଞ୍ଚ ଉପଚାର ପୂଜା ସମ୍ପାଦନ କରିଥିଲେ ସାନୁଚିତ ଭାଇ। ପରଦା ଉନ୍ମୋଚନ ପରେ ଭକ୍ତଗଣ ଶ୍ରୀ ଶ୍ରୀ ଠାକୁର ମହାରାଜଙ୍କର ଦର୍ଶନ ଲାଭ କରି ଶ୍ରୀଚରଣରେ ପ୍ରଣତି ଜଣାଇଲେ। ତତ୍ପରେ ଜୟ ଜୟ ଗୁରୁଦେବ ମଙ୍ଗଳ ଆରତୀ ସଙ୍ଗୀତର ତାଳେ ତାଳେ ଘଣ୍ଟା ଗିନି ଖୋଳ କରତାଳର ମଧୁର ଧ୍ୱନି ମଧ୍ୟରେ ଶ୍ରୀ ଶ୍ରୀ ଠାକୁର ମହାରାଜଙ୍କର ଆରତୀ ସମ୍ପାଦିତ ହୋଇଥିଲା। ବନ୍ଦନା ଓ ସ୍ତୋତ୍ର ବନ୍ଦନା ସୁପିତ ଭାଇଙ୍କ ସହିତ ସମବେତ କଣ୍ଠରେ ଗାନ କରିଥିଲେ ଭକ୍ତବୃନ୍ଦ। ତତ୍ପରେ ବ୍ରଜ ଭାଇଙ୍କ ନେତୃତ୍ୱରେ ପରିଚୟ ପତ୍ର ପାଠ କରାଯାଇଥିଲା ତଥା ଆସନ୍ତା ସମ୍ମିଳନୀ ପାଇଁ ଓ ଆସନ ମନ୍ଦିରରେ ଶ୍ରୀ ଶ୍ରୀ ଠାକୁରଙ୍କ ମନୋମତ ନିତ୍ୟ ସେବା ପୂଜା ପାଇଁ ଶ୍ରୀ ଶ୍ରୀ ଠାକୁର ମହାରାଜଙ୍କର ଶ୍ରୀଚରଣରେ ପ୍ରାର୍ଥନା କରାଯାଇଥିଲା। ସଂଘ ସେବକ 58 ଭାଗ ଦ୍ୱିତୀୟ ସଂଖ୍ୟା ପ୍ରାର୍ଥନାକାରୀଙ୍କ ପ୍ରତି ଅନୁଚ୍ଛେଦରୁ 10 ବିଧ ନିୟମ ବିଷୟରେ ପାଠ କରିଥିଲେ ସାନୁଜିତ ଭାଇ। ଜ୍ଞାନ ଭାଇ ଅମଳ ତବ କମଳ ପଦେ ପ୍ରାର୍ଥନା ସଙ୍ଗୀତଟି ଗାନ କରିଥିଲେ। ଶ୍ରୀ ଶ୍ରୀ ଗୁରୁ ଗୀତା ଅଷ୍ଟାଦଶ ଶ୍ଲୋକ ପାଠ କରିଥିଲେ ଅଞ୍ଜନା ମା। ଶ୍ରୀ ଶ୍ରୀ ଠାକୁର ମହାରାଜଙ୍କୁ ବାହକ ପାଇଁ ଓ ସମୟ ଦ୍ୱିତୀୟ ବେଶନର ସଂଘ ପୂଜା ପାଇଁ ଭକ୍ତ ମା ଓ ପ୍ରସାଦ ଓ 9:45 ସମୟରେ ଦ୍ୱିତୀୟ ଅଧିବେଶନରେ ଯୋଗଦେବା ପାଇଁ ନିମନ୍ତ୍ରଣ କରିଥିଲେ। ଜୟଗୁରୁ ନାମ କୀର୍ତ୍ତନ ପରେ ପ୍ରଥମ ଅଧିବେଶନ ଶେଷ ହୋଇଥିଲା। ଶ୍ରୀ ଶ୍ରୀ ଠାକୁରଙ୍କୁ ବାଲ୍ୟ ଭୋଗ ନିବେଦନ କରାଯାଇଥିଲା ଓ ସମସ୍ତ ଭକ୍ତବୃନ୍ଦ ଶ୍ରୀ ମହାପ୍ରସାଦ ସେବନ କରିଥିଲେ। 9:45 ଶୁଭେନ୍ଦୁ ଭାଇ ଗାନ କରିଥିଲେ ଆହ୍ୱାନ ଗୀତିକା ଦର୍ଶନ ଦିଅ ପ୍ରଭୁ ଓ ମିଲୁମା ଗାନ କରିଥିଲେ ଫୁଲ ସଜାଇ ରଖିଛି। ଦିବା 10 ସମୟରେ ଶ୍ରୀ ଶ୍ରୀ ଠାକୁର ମହାରାଜ ସଂଘ ପୂଜା ଆସନ ମଣ୍ଡପରେ ବିଜେ କରିଥିଲେ ଓ ଭବବନ୍ଧନ ମୋଚନ ପ୍ରଣାମ ଗାନ ସହିତ ପରଦା ଉନ୍ମୋଚନ କରାଯାଇଥିଲା। ସୁକନ୍ୟା ମା ଗାନ କଲେ ବନ୍ଦନା ମୋ ପ୍ରଭୁ ଆଶିଷମୟ ନିଗମ ଉପଦେଶ ପୁସ୍ତକରୁ ଶ୍ରୀ ଶ୍ରୀ ଠାକୁରଙ୍କ କମ୍ପାନିଅନ ଶବ୍ଦ ଡିଭାଇନ ପ୍ଲେ ସମ୍ବନ୍ଧୀୟ ଉପଦେଶ ସମୂହ ପାଠ କରିଥିଲେ ବରଦା ଭାଇ। ପୂଜା ପୂର୍ବ ସଂଘ ବିବରଣୀ ପାଠ କଲେ ପଲ୍ଲବୀ ମା। ସୁବ୍ରତ ଭାଇ ଶ୍ରୀ ଶ୍ରୀ ଠାକୁର ମହାତ୍ମ୍ୟ ପୁସ୍ତକରୁ ଲଳିତା ବିଦ୍ୟାନଗର ଭ୍ରମଣ ଆଦି ବିଷୟରେ ପାଠ କଲେ ଓ ଇଂରାଜୀ ସାରାଂଶ ପ୍ରଦାନ କଲେ ସୁଭାଶିଷ ଭାଇ। ଶିବାନୀ ମା ଗାନ କଲେ ପ୍ରାର୍ଥନା ସଙ୍ଗୀତ ତୁମେ ମୋ ଭଙ୍ଗା ବୀଣାର ସ୍ୱରରଚନା। ସଂସାର ପଥେ ପାର୍ଟ 1 ରୁ ଫ୍ୟାମିଲି ପ୍ରୋବ୍ଲେମ ଫର ଦ ହାଉସ ହୋଲ୍ଡର୍ସ ବିଷୟରେ ପାଠ କଲେ ଦୀପଶିତା ମା। ଜ୍ଞାନ ଭାଇ ପ୍ରଶ୍ନ ଉତ୍ତର କାର୍ଯ୍ୟକ୍ରମରେ 10 ବିଧ ନିୟମ ବିଷୟରେ ଆଲୋଚନା କରିଥିଲେ ଏବଂ ଗୃହାସନରେ ପ୍ରାର୍ଥନା ଜଣାଇବାର ଆବଶ୍ୟକତା ପ୍ରଶ୍ନର ସମାଧାନ କରିଥିଲେ। ୱାଇ ସେସନରେ ଅଦିତି ଗାନ କରିଥିଲେ ପ୍ରାର୍ଥନା ସଙ୍ଗୀତ ହସରେ ହସରେ ମୁକୁତା ଧରେ ଯା ରଙ୍ଗ ଧରେ। ଭକ୍ତି ମା ଅଧ୍ୟକ୍ଷତା କରି ୱାଇ ଉପସ୍ଥାନ ନେଇଥିଲେ। ଅଦିତି ଗାଇଥିବା ପ୍ରାର୍ଥନା ସଙ୍ଗୀତର ଭାବାର୍ଥ କରିଥିଲେ। ତତ୍ପରେ ଭକ୍ତି ମା ଶିବରାତ୍ରି ପର୍ବ ପାଳନର ବିଶେଷତ୍ୱ ଆଲୋଚନା କରିଥିଲେ। ପ୍ରତ୍ୟୁଷା ଓ ଅମିତାଭ ଭାଇ ଭାବ ବିନିମୟ ସେବା ସମ୍ପାଦନ କରିଥିଲେ। ମଧ୍ୟାହ୍ନ ଭୋଗ ଓ ସନ୍ଧ୍ୟା ପୂଜା ଗ୍ରହଣ କରିବା ପାଇଁ ଅମିତାଭ ଭାଇ ଶ୍ରୀ ଶ୍ରୀ ଠାକୁରଙ୍କ ଶ୍ରୀପାଦ ପଦ୍ମରେ ପ୍ରାର୍ଥନା ଜଣାଇଥିଲେ। ପ୍ରସାଦ ପାଇବା ପାଇଁ ସମସ୍ତ ଭକ୍ତବୃନ୍ଦଙ୍କୁ ସାଦରେ ନିମନ୍ତ୍ରଣ ଜଣାଇଥିଲେ। କର ପୂଜା ପାଇଁ ନିମନ୍ତ୍ରଣ କରିଥିଲେ ଦିବ୍ୟମ ଓ କିଶୋର ଭାଇ। ସମସ୍ତ ସଂଘସେବୀଙ୍କ ତରଫରୁ କାଳିଆ ଅମିତାଭ ଭାଇ ଶ୍ରୀ ଶ୍ରୀ ଠାକୁରଙ୍କ ଶ୍ରୀଚରଣରେ ତ୍ରୁଟି ମାର୍ଜନା ନିମନ୍ତେ କ୍ଷମା ଭିକ୍ଷା କରିଥିଲେ। ଉଦିତା ମାଙ୍କ ନେତୃତ୍ୱରେ ଗାନ କରାଯାଇଥିଲା। ବିଦାୟ ପ୍ରାର୍ଥନା ଦେବର ଦୁର୍ଲଭତାରେ ଅବତରଣ ଯୁଗଳେ ଜୟଗୁରୁ ମହାନାମ କୀର୍ତ୍ତନ ଓ ଜୟଧ୍ୱନି ସଂଘ ସାଙ୍ଗ ହୋଇଥିଲା। ବିଶ୍ୱଜିତ ଭାଇ ଉପସ୍ଥାନ ନେଇଥିଲେ। ଶ୍ରୀ ଶ୍ରୀ ଠାକୁରଙ୍କୁ ମଧ୍ୟାହ୍ନ ଭୋଗ ନିବେଦନ କରାଯାଇଥିଲା ଓ ସମସ୍ତ ଭକ୍ତବୃନ୍ଦ ଶ୍ରୀ ମହାପ୍ରସାଦ ସେବନ କରିଥିଲେ। ଜୟଗୁରୁ। ବିଶ୍ୱଜିତ ଭାଇ ଜାଣିପାରିଲେ ଜୟଗୁରୁ ଭାଇ ମୁଁ ଟିକେ ଦେଉଛି ଜୟ ପ୍ରାଣର ଠାକୁର ମୋର ପ୍ରିୟ ସତୀର୍ଥ ଭାଇ ଏବଂ ମା ମାନେ ଆଜି ଆମର ମାସ ଶେଷ ରବିବାରରେ କେନ୍ଦ୍ର ପ୍ରତିନିଧି ଭାବେ ପ୍ରିୟ
सेनापति भाई जॉइन करछंती भाई तागु थबी थरे जॉइन करथिले हमर सौभाग्य ठाकुर प्रति कृतज्ञता जनाउछि केंद्र संघ प्रति ମଧ୍ୟ कृतज्ञता जनाउछि भाई को निमंत्रण करछि अनुरोध करछि आलोचना आरंभ करिया भाई भाई आपनकर घंटाए समय अछि किंतु आपन 45 मिनिट डिस्कशन करिकि टिके ब्रेक नेबे गोटे प्रार्थना समिति करिवो प्रार्थना समिति परे बाकी 9:30 पर्यंत भाई आरंभ कर जय गुरु शेष ठाकुर महाराज को प्रणाम करुछि एवं समस्त गुरु भाई माँ मान को जय गुरु समाचार जाना आज मु पूजा जोगदेली शेष ठाकुर सेवा तत्व एवं श्री ठाकुर स्थूल मानस अपरोक्ष सेवा पूजा विधि ए संपर्क में आलोचना करवा सेवा कौन ठाकुर विशेषकर ठाकुर सेवा कौन से विषय की आलोचना करवा प्रथम सद्गुरु को तो धारणा थी दरकार सद्गुरु होती जगत मानसिक अनु आत्मस्वरूप लाभ कर निर्विगत समाधि ब्रह्म तत्व लाभ कर साक्षात ब्रह्म स्वरूप साक्षात ब्रह्म सृष्टि विधान मानवर एकमात्र उदारकारी सत्ता सद्गुरु भाव में श्री ठाकुर को विशेषता है श्री गुरु और इष्ट भाव में नित्य वर्तमान भागवत प्राप्तिर उपाय और उचित तंत्र ज्ञान योग प्रेम चारि मार्ग सिद्ध महाशक्ति बर प्राप्त मु गुरु भाव में निर्विकल समाज उचित हो सार्वभौम गुरु भाव में जगत उद्धार दायित्व ग्रहण कर जड़े मात्र शिष्य भक्त मुक्त न पर्यंत से निर्वाण मुक्ति ग्रहण करेंगे ना गुरु भाव में चिरकाल नित्य वर्तमान अनुगत मान को हाथ धरी मुग्धम को ले निकट में प्रार्थना मात्र के आत्म साक्षात्कार हुए ठाकुर को टिके भल पाइले सबू हे सब पाइब सेवा तत्व सेवा धर्म भागवत धर्म भक्ति ही धर्म प्राण से ठाकुर निर्दिष्ट कर्म ही सेवा सेव्य सुख पाई भगवत ज्ञान निष्काम कर्म ही सेवा भल पाइबार अभिव्यक्ति ही सेवा परम सात्विक और परम पवित्र कार्य ही सेवा विघ्नातीत भाव ही सेवा ब्रह्म आत्मा भगवान स्वरूप एक हुई बहु जीव साधे सेवा द्वारा विश्वलीला संपादन कर सेवा रूपक महायज्ञ अहंकार अभिमान प्रतिप्रकार वासना नहीं दृढ़ प्रारब्ध क्षयर सेवा सेवा भिन्न आगे वो आनंद मंदिर प्रवेश अन्य द्वारा नहीं भागवत ज्ञान सेवा ही कृष्ण सेवा भगवत सेवा गुरु सेवा और वैष्णव सेवा ये जगत जीवन एकमात्र कर्तव्य ही सेवा जीव जगतर सेवा ही जगत रूपी जनार्दन सेवा जीव सेवा कर्म क्रमे सेवा को भगवत तत्व प्रतिष्ठित करे संपूर्ण आत्मनिवेदन कर न पारे कि आत्म प्रतिष्ठा नहेले सेवा दीक्षार लाभ हुए ना आत्मज्ञान ही प्रकृत सेवक पदवाच्य सेवा धर्म दुई प्रकार निज आत्मगठन प्रति भगवत ज्ञान मन प्रति सेवाधिकार प्रदान ही भगवत कृपा सेवा ज्ञानी द्वारा संभव सेवकर आचरण सुना दुपी सुनिचन तरुरीव सहिष्णुना अमानिना मान देनी कीर्तनिया सदाहारी हेबा आवश्यक सेवक सेवापराध नामापराध वैष्णव अपराध और अक्षम्य अपराध मुक्त हुई सेवा करिवे अन्यथा बहु जन्म धरी सेवा कले अपराधी भक्ति लाभ हो पारे ना गुरु सेवा तत्व तद्विधि प्रणिपात परिप्रश्न और सद्गुरु उपदेश सेवा करी ज्ञान भक्ति लाभ करी जगत हितकर कर्म आत्मनियोजन ही सेवकर चरम लक्ष्य शिष्य हृदय सदापूर्ण
ଓ ଆବେଗ ମଣ୍ଡିତ ନହେଲେ ଗୁରୁ ସେବା ନିରସ ଓ ଅଗ୍ରାହ୍ୟ। ଗୁରୁ ସେବାରେ ବ୍ୟାକୁଳତା ହିଁ ପ୍ରକୃତ ସଫଳତା। ଗୁରୁ ସେବା ଚିତ୍ତଶୁଦ୍ଧି ଉପରେ ନିର୍ଭର କରେ ଏବଂ ଚିତ୍ତଶୁଦ୍ଧି କାରକ। ଗୁରୁ ସେବାର ମୌଳିକ ଉପାଦାନ ଜ୍ଞାନ ଓ ଭକ୍ତି, ଆଗ୍ରହ ଓ ନିଷ୍ଠା। ଶ୍ରୀ ଗୁରୁଦେବଙ୍କୁ ଅକପଟ ଭାବରେ ଭଲ ପାଇବା ହିଁ ସେବାର ମୂଳ ବୃତ୍ତି। ଗୁରୁ ସେବାରେ ସମସ୍ତ ଚିତ୍ତବୃତ୍ତି ଗୁରୁଙ୍କ ଠାରେ କେନ୍ଦ୍ରୀଭୂତ ହେବା ଆବଶ୍ୟକ। ଗୁରୁଙ୍କ ଆଦେଶ, ଉପଦେଶ ଓ ଇଚ୍ଛାକୁ ଶ୍ରଦ୍ଧା ଓ ଆଗ୍ରହର ସହିତ ପାଳନ କରିବା। ଶ୍ରୀ ଗୁରୁଙ୍କୁ ଅବଲମ୍ବନ କରି ଦେହ ମନ ପ୍ରାଣ କ୍ରିୟାଶୀଳ ହେବା। ସେବା ପୂଜା ସମୟରେ ଭୌତିକ ଦେହକୁ ଚିନ୍ମୟ ମନେ କରି କହିବ। ଶ୍ରୀ ଠାକୁରଙ୍କ ପ୍ରେରଣା ହିଁ ତୁମ ଭିତରେ ପ୍ରବେଶ କରି ମହାଶକ୍ତି ବା ସଗୁଣ ବ୍ରହ୍ମ ହିଁ ଶ୍ରୀ ଗୁରୁଙ୍କ ସେବା ପୂଜା କରୁଛନ୍ତି। ଏହି ଭାବନା ହିଁ ଭୂତଶୁଦ୍ଧି ବା ଅଙ୍ଗନ୍ୟାସ। ସମସ୍ତ ଉପଚାର ଚିନ୍ମୟ ଓ ଶ୍ରୀ ଠାକୁରଙ୍କର ଏହି ଭାବନା କରି ଉପଚାର ଶୁଦ୍ଧି କରିବା କର୍ତ୍ତବ୍ୟ। ଗୁରୁଙ୍କ ନିକଟରେ କର୍ତ୍ତା ଭାବ ସମର୍ପଣ ହିଁ ସର୍ବପ୍ରଥମ କର୍ତ୍ତବ୍ୟ। ସମର୍ପିତ ଜୀବନ ହିଁ ସେବକ ଜୀବନ। ସଦ୍ଗୁରୁ ସେବା ମହାତ୍ମ୍ୟ। ସଦ୍ଗୁରୁଙ୍କ ସ୍ଥୂଳ ସେବା ସହିତ ତାଙ୍କ ଇଚ୍ଛାକୁ ରୂପ ଦେବା ହିଁ ପ୍ରକୃତ ସେବା। ସଦ୍ଗୁରୁଙ୍କ ସେବାରେ ସର୍ବ ଦେବାଦେବୀ ସନ୍ତୁଷ୍ଟ ହୁଅନ୍ତି। ସର୍ବତୀର୍ଥ ପର୍ଯ୍ୟଟନ, ଭ୍ରମଣ ଏବଂ ସର୍ବବ୍ରତ ପାଳନର ଫଳ ଲାଭ ହୁଏ। ସଦ୍ଗୁରୁଙ୍କ ସେବାରେ ମାୟା ଅପସାରିତ ହୋଇ ସ୍ୱରୂପ ଜ୍ଞାନ ଫୁଟି ଉଠେ। ସ୍ୱରୂପ ଜ୍ଞାନ ଥାଇ ସେବା କଲେ ପ୍ରେମସେବାତର ଗତି ଲାଭ ଓ ନିତ୍ୟ ଲୋକରେ ସ୍ଥାନ। ଅନ୍ତରରେ ଶ୍ରୀ ଗୁରୁଙ୍କ ଆସନ ପ୍ରତିଷ୍ଠା ହେଲେ ସେବକ ସର୍ବତ୍ର ପରମ ପୁରୁଷଙ୍କୁ ଦର୍ଶନ କରି ତନ୍ମୟତା ଲାଭ କରେ। ତାହା ହିଁ ସେବକଙ୍କର ନିର୍ବିକଳ୍ପ ସ୍ୱରୂପ। ଆଉ ଥରେ ଏଇଟାକୁ ରିପିଟ୍ କରୁଛି। ଅନ୍ତରରେ ଶ୍ରୀ ଗୁରୁଙ୍କ ଆସନ ପ୍ରତିଷ୍ଠା ହେଲେ ସେବକ ସର୍ବତ୍ର ପରମ ପୁରୁଷଙ୍କୁ ଦର୍ଶନ କରି ତନ୍ମୟତା ଲାଭ କରେ। ଏହି ତନ୍ମୟତା ଲାଭ ହିଁ ସେବକଙ୍କର ନିର୍ବିକଳ୍ପ ସ୍ୱରୂପ। ସେବକତ୍ୱ ହିଁ ପ୍ରକୃତ ସ୍ୱରୂପ ଓ ନିତ୍ୟ। ସର୍ବଦା ଶ୍ରୀ ଗୁରୁଙ୍କ ଚିନ୍ତା କଲେ ସେବକତ୍ୱ ଆସିଯିବ। ଚିତ୍ତ ଶୁଦ୍ଧ ଭାବ ଧାରଣ କରିବ। ସତ୍ସଙ୍ଗ ଶାସ୍ତ୍ର ପାଠର ମିଳିତ ଫଳ ସଦ୍ଗୁରୁଙ୍କ ସେବାରେ ମିଳେ। ସଚରାଚର ପ୍ରକୃତିର ସମସ୍ତେ ସେବା ମହାତ୍ମ ପ୍ରଚାର କରୁଛନ୍ତି। ସେବାରେ ଜ୍ଞାନ ଭକ୍ତିର ବିକାଶ ତ୍ୱରିତ ହୁଏ। ଗୁରୁଙ୍କ କୃପା ଆକର୍ଷଣ କରେ। ଶ୍ରୀ ଭଗବାନ ହିଁ ସେବକର ଅନୁକରଣୀୟ ଆଦର୍ଶ। ଗୁରୁ ସେବା ବ୍ୟାପକ। ଶ୍ରୀ ଗୁରୁଙ୍କ ଆଦେଶ ପାଳନ, କ୍ରିୟାକର୍ମାନୁଷ୍ଠାନ, ପ୍ରିୟ କର୍ମାନୁଷ୍ଠାନ, ଭକ୍ତ ସେବା, ଅନୁଷ୍ଠାନର ସେବା, ଶ୍ରୀ ଗୁରୁଙ୍କ ଇଚ୍ଛାକୁ ରୂପ ଦେବା, ଉତ୍ସବାଦୀ ଆୟୋଜନ ଓ ଅନୁଷ୍ଠାନ, ଜଗତ ହିତକର କର୍ମାନୁଷ୍ଠାନ, ଉପାସନା, ଭଜନ, ସନାତନ ଧର୍ମଧାରରେ ଜୀବନ ଗଠନ ପୂର୍ବକ ଅସାମ୍ପ୍ରଦାୟିକ ଭାବରେ ସନାତନ ଧର୍ମ ପ୍ରଚାର, ଶସ୍ତ୍ରିକା ବିସ୍ତାର ଓ ଶିବ ଜ୍ଞାନର ଜୀବ ସେବା ହିଁ ଶ୍ରୀଗୁରୁଙ୍କ ସେବା ମଧ୍ୟରେ ଗଣିତ। ଗୁରୁ ସେବା ତ୍ରିସ୍ତରୀୟ: ମାନସିକ, କାୟିକ, ବାଚନିକ। ମାନସିକ ହେଉଛି ପ୍ରତ୍ୟାହାର, ଧାରଣା, ଧ୍ୟାନ, ଜପ, ସ୍ମରଣ ମନନ, ମାନସ ପୂଜା ଇତ୍ୟାଦି ଆଚରଣ। କାୟିକ ହେଲା କ୍ରିୟାତ୍ମକ। ଶ୍ରୀ ଠାକୁରଙ୍କ ସ୍ଥୂଳ ସେବା, ପଞ୍ଚୋପଚାର ପୂଜା, ଆରତୀ, ଷୋଡ଼ଶୋପଚାର ପୂଜା, ଆସନ ମନ୍ଦିର ପରିଷ୍କାର ପରିଚ୍ଛନ୍ନ, ପବିତ୍ରତା ରକ୍ଷା, ମର୍ଯ୍ୟାଦା ରକ୍ଷା, ଭକ୍ତ ସେବା, ଶ୍ରୀଗୁରୁଙ୍କ ଆଦେଶ ପାଳନ, ପ୍ରିୟ କର୍ମାନୁଷ୍ଠାନ, ଉତ୍ସବାଦୀର ଆୟୋଜନ ଓ ଅନୁଷ୍ଠାନ। ବାଚନିକ ହେଲା ପ୍ରାର୍ଥନା, ବନ୍ଦନା, ସ୍ୱାଧ୍ୟାୟ, ଶ୍ରୀଗୁରୁଙ୍କ ଗୁଣ ଓ ଲୀଳା ପ୍ରସଙ୍ଗାଦି ଆଲୋଚନା, ଆଧ୍ୟାତ୍ମିକ ନେତୃତ୍ୱ ପ୍ରେରଣା ପ୍ରଦାନ କରିବା। ସଂଘାସନ ଶିକ୍ଷାର ଆସନ, ତେଣୁ ସେଠାରେ ସେବା ପୂଜା ଶାସ୍ତ୍ର ବିଧି ଅନୁଯାୟୀ ଭାବ ସମ୍ମିଳିତ କରି କରିବାକୁ ହେବ। ଗୃହାସନ ଅନୁଶୀଳନର ଆସନ, ତେଣୁ ସେଠାରେ ସେବା ପୂଜା ସକ୍ଷମ ଅନୁଯାୟୀ ଓ ଭାବ ଅନୁଯାୟୀ କରିବାକୁ ଚେଷ୍ଟା କରାଯିବ। କ୍ରମେ ଏହା ବିଧିରେ ପରିଣତ ହେବ। ସେବକର ଭାବନା, ଗୁରୁମୂର୍ତ୍ତି ପ୍ରାଣମୟ ନାଲାଗେ ପ୍ରତିଷ୍ଠା, ଅର୍ଥାତ୍ ଏ ଠାକୁର ଚୂଳରେ ନିତ୍ୟ ବିରାଜମାନ କରୁଛନ୍ତି ବୋଲି ଦୃଢ ବିଶ୍ୱାସ ରଖିବେ। ତେଣୁ ତାଙ୍କ ପ୍ରତି ଉପଯୁକ୍ତ ମର୍ଯ୍ୟାଦା ବୋଧ ରହିବ
ଏବଂ ସମସ୍ତ ଉପଚାର ବ୍ୟବସ୍ଥା କରିବାକୁ ହେବ। ସେବା ସଜ୍ଞାନରେ ଆନନ୍ଦ ମନରେ ହେବ। ଶାସ୍ତ୍ରରେ ଅଛି ଦେବଭୂତ ଦେବଂ ଜଗତ, ଅର୍ଥାତ୍ ପୂଜକ ନିଜେ ଦେବତ୍ୱରେ ପ୍ରତିଷ୍ଠିତ ହୋଇ ଶ୍ରୀ ଠାକୁରଙ୍କ ସେବା ପୂଜା କରିବେ। ଶ୍ରୀ ଠାକୁରଙ୍କୁ କିଛି ସମୟ ଧ୍ୟାନ ପୂର୍ବକ ମନକୁ ଦେବତାଙ୍କ ପାଦ ପଦ୍ମରେ ସମର୍ପଣ କରି ସ୍ୱରୂପ ସ୍ମୃତି ଅର୍ଥାତ୍ ଶ୍ରୀ ଠାକୁରଙ୍କ ନିତ୍ୟ ସେବକ ଚିନ୍ମୟ ଦେଇ ଓ ଆନନ୍ଦ ସତ୍ତା ବୋଲି ଭାବନା କରି ସେବା କରିବେ। ଶ୍ରୀ ଠାକୁରଙ୍କୁ ଭଲ ପାଇ ଶ୍ରଦ୍ଧା ଭକ୍ତିର ସହିତ ପ୍ରେମପୂର୍ଣ୍ଣ ଭାବରେ ସେବା କରିବେ। ଷୋଳ ସେବାରେ ଷୋଳ ପୂଜାରେ ପଞ୍ଚୋପଚାର ପୂଜା ତତ୍ତ୍ୱ। ପଞ୍ଚୋପଚାର ପୂଜାରେ ଗୋଟିଏ ଗୋଟିଏ ଉପଚାର ସମର୍ପଣ ମାଧ୍ୟମରେ ଯେଉଁ ବ୍ରହ୍ମାଣ୍ଡ ସ୍ତରୀୟ ଓ ଦେହସ୍ତର ସ୍ତରୀୟ ଆବରଣ ସତ୍ୟ ସମର୍ପିତ ହୋଇ ଜୀବ ପରମ ଶିବ ତତ୍ତ୍ୱରେ ଲୟ ହୁଅନ୍ତି, ସେ ବିଷୟରେ ଆଲୋଚନା କରିବା। ଆମର ଉପଚାର ଭିତରେ ଯୋଉ ଉପଚାର ସମର୍ପଣ କରାଯାଏ ସେଟା ହେଲା ଯେ ଗନ୍ଧ ତତ୍ତ୍ୱ, ଚନ୍ଦନ। ଏଇଟା ବ୍ରହ୍ମାଣ୍ଡ ସ୍ତରରେ ହଉଛି କ୍ଷିତି ତତ୍ତ୍ୱ ମହାଭୂତ ଏବଂ ପିଣ୍ଡ ସ୍ତରରେ ହଉଛି ମୂଳାଧାର ଚକ୍ର। ପିଣ୍ଡ ସ୍ତରରେ ମୂଳାଧାର ଚକ୍ର, ସ୍ଥୂଳ ଶରୀର ବା ଦେହ। ତାପରେ ନୈବେଦ୍ୟ ଓ ଜଳ, ଏ ଯୋଉ ଉପଚାର ଗୋଟେ ଗୋଟେ ଦିଆହଉଛି, ଏଇଟା ହଉଛି ଅପତତ୍ତ୍ୱ। ଅପତତ୍ତ୍ୱ ରସ ତନ୍ମାତ୍ର, ଆଉ ଏଇଟା ହଉଛି ଭୁବଲୋକ। ଆଉ ପିଣ୍ଡ ଦେହରେ ହେଲା ପ୍ରାଣମୟ କୋଷ, ସ୍ୱାଧିଷ୍ଠାନ ଚକ୍ର, ସୂକ୍ଷ୍ମ ଶରୀର, ପ୍ରାଣ। ଦେହ ପ୍ରାଣ ଏ ଦିଟା ସମର୍ପଣ ହେଲା ଗନ୍ଧ ଓ ନୈବେଦ୍ୟ ଜଳ ଦ୍ୱାରା। ଦୀପ ହେଲା ତେଜ ମହାଭୂତ ବା ତେଜ ତତ୍ତ୍ୱ, ରୂପ ତନ୍ମାତ୍ର, ଏଇଟା ହଉଛି ସ୍ୱର୍ଗଲୋକ। ମନୋମୟ କୋଷ, ଦେହ ପିଣ୍ଡ ମଧ୍ୟରେ ହଉଛି ମନୋମୟ କୋଷ, ମଣିପୁର ଚକ୍ର, ସୂକ୍ଷ୍ମ ଶରୀର, ମନ ସମର୍ପଣ ଦୀପ ଦ୍ୱାରା। ଆମର ଗୋଟେ ପ୍ରାର୍ଥନା ଅଛି, କଲି ମନ ଦୀପ ଦାନ। ତେଣୁ ଦୀପ ମାଧ୍ୟମରେ ଆମେ ମନଟା ସମର୍ପଣ କରୁ। ଧୂପ ହେଲା ମରୁତ ତତ୍ତ୍ୱ, ସ୍ପର୍ଶ ତନ୍ମାତ୍ର ହେଲା କି। ଆଉ ମହଲୋକ ବିଜ୍ଞାନମୟ କୋଷ, ପିଣ୍ଡ ଦେହରେ ବିଜ୍ଞାନମୟ କୋଷ, ଅନାହତି ଚକ୍ର, ସୂକ୍ଷ୍ମ ଶରୀର, ବୁଦ୍ଧି ହଉଛି ସମର୍ପଣ ଧୂପ ଜରିଆରେ। ପୁଷ୍ପ ବ୍ରହ୍ମାଣ୍ଡରେ ହଉଛି ବ୍ରହ୍ମ ତତ୍ତ୍ୱ, ବ୍ରହ୍ମ ମହାଭୂତ, ଆକାଶ, ଶବ୍ଦ ତନ୍ମାତ୍ର। ପିଣ୍ଡରେ ହେଲା ଆନନ୍ଦମୟ କୋଷ, ବିଶୁଦ୍ଧ ଚକ୍ର, କାରଣ ଶରୀର, ଜୀବ ପ୍ରକୃତି, ସଞ୍ଚିତ କର୍ମ, ସଂସ୍କାର ବା ଚିତ୍ତ, ଏ ସମସ୍ତ ପୁଷ୍ପ ମାଧ୍ୟମରେ ସମର୍ପଣ ହଉଛି। ପଞ୍ଚୋପଚାରରେ ଆମର ଏଗୁଡ଼ା ପିଣ୍ଡ ଆଉ ବ୍ରହ୍ମାଣ୍ଡ ସ୍ତରୀୟ ସବୁ ଏଇଟା ହେଲା ସେ ବିଷୟରେ ଧାରଣା। ଏବଂ ପଞ୍ଚୋପଚାରରେ ଆମେ ଗୋଟିଏ ଗୋଟିଏ ତତ୍ତ୍ୱ, ଆମେ ଯୋଉ ଆଗ ପାଦ ଧୋଇକି ଚନ୍ଦନ ଦଉ। ଚନ୍ଦନ ହେଲା ଗନ୍ଧ ତତ୍ତ୍ୱ, କ୍ଷିତି ମହାଭୂତ। ପିଣ୍ଡରେ ବ୍ରହ୍ମାଣ୍ଡରେ କ୍ଷିତି ମହାଭୂତ, ପିଣ୍ଡରେ ଦେହ ସ୍ଥୂଳ ଶରୀର ସମର୍ପଣ। ପୁଷ୍ପରେ ହେଲା ଶବ୍ଦ ତତ୍ତ୍ୱ, ବ୍ରହ୍ମ ମହାଭୂତ, ଆକାଶ। ପୁଷ୍ପଟା ଆକାଶରେ ହୁଏ ନା। ଆଉ ସଂସ୍କାର ଯୁକ୍ତ ଚିତ୍ତ, କାରଣ ଶରୀର ସମର୍ପଣ। ଧୂପ ହେଲା ସ୍ପର୍ଶ ତତ୍ତ୍ୱ, ମରୁତ ମହାଭୂତ, ପିଣ୍ଡ ଦେହରେ ହେଲା ବୁଦ୍ଧି, ସୂକ୍ଷ୍ମ ଶରୀର ସମର୍ପଣ। ଦୀପ ହେଲା ରୂପ ତତ୍ତ୍ୱ, ତେଜ ମହାଭୂତ, ମନ ଆଉ ସୂକ୍ଷ୍ମ ଶରୀର ସମର୍ପଣ। ନୈବେଦ୍ୟ ଜଳ ରସ ତନ୍ମାତ୍ର, ଅପ ମହାଭୂତ, ପ୍ରାଣ ଓ ସୂକ୍ଷ୍ମ ଶରୀର ସମର୍ପଣ। ଶେଷରେ ପୁଷ୍ପାଞ୍ଜଳି ଅର୍ପଣ ପୂର୍ବକ ସମସ୍ତ ଦୋଷ ପ୍ରାର୍ଥନା କରି ନିତ୍ୟ ସେବା ପାଇଁ ପ୍ରାର୍ଥନା କରି ଆତ୍ମ ସମର୍ପଣ। ଶେଷରେ ଯୋଉ ଆମେ ଆରତିରେ କଲାବେଳେ ସେଟା କରୁ, ପ୍ରଣାମ କରୁ, ପୁଷ୍ପାଞ୍ଜଳି ଦେଇକିରି ଏଇଟା ସମର୍ପଣ। ଆରତିରେ ମଧ୍ୟ ସେଇଆ ଦୀପ ମହା ରୂପ ତନ୍ମାତ୍ର, ତେଜ ମହାଭୂତ, ମନ ସୂକ୍ଷ୍ମ ଶରୀର ସମର୍ପଣ। ଶଙ୍ଖ ପାଣି ରସ ତତ୍ତ୍ୱ, ଅପମହାଭୂତ, ପ୍ରାଣ ସୂକ୍ଷ୍ମ ଶରୀର ସମର୍ପଣ। ପୁଷ୍ପଟା ହେଲା ଗନ୍ଧ ତତ୍ତ୍ୱ, କ୍ଷିତି ମହାଭୂତ, ଦେହ ସ୍ଥୂଳ ଶରୀର ସମର୍ପଣ। ଚାମର ଆଲୋଚ ପବନ ସ୍ପର୍ଶ ତତ୍ତ୍ୱ,
मरुत महाभूत बुद्धि सुखसद समर्पण शंकरध्वनि शब्द ब्रह्म महाभूत जीव प्रकृति संचित कर्म संसार चित्त कारण सहित समर्पण। प्रत्येक उपचार श्रीपाद पद्म 4 थर आरती बेले नाभिमंडल 2 थर मुखमंडल 2 थर हृदय 1 थर और सर्वांग 7 थर मोटरे 16 थर निवेदन कर शेष आत्मनिवेदन द्वारा जीव परम शिव लय संध्यासन गृहासन ठाकुर नित्य सेवा पूजार प्रस्तुति और क्रम यथा सेवा पूजार पूर्व प्रस्तुति भाव में पूर्व दिन से ठाकुर को सेवा करें संघर अनुमति नहीं ठाकुर को जनाई सेवार व्यवहृत समस्त बासन इत्यादि धोई माजी परिष्कार कर सफाकन पोषी घोड़ाई रखा पड़ो। तापर दिन निजे शौच शुद्ध हो पूजा बासन सब संग्रह कर धोई पोषी रखिए। पूजा शरद विशिष्ट विकसित तुलसी मंजरी विभिन्न रंगर सुबासित फूल संग्रह करेंगे। उपचार सब चंदन तुलसी फूल धूप दीप नैवेद्य पानीशंख घंटी भोग पीड़ा अर्चना पीड़ा इत्यादि सजाड़ी रखा पूजा आवश्यक स्वच्छ जल पानी ढाल और ग्लास सजाड़ी रखिए। आरती करने आरती सरनाम जटा पंच कि सप्त दीपमाला घंटी पानीशंख रोहित स्टान रुमाल थालियार चुना फूल पानी ढाल अर्घ गिना आलत चामर बजेवा शंख चंदन गिना तुलसी चुना फूल स्वतंत्र थाली सजाड़ी रखिए। सब उपचार को आम भली जन जन सेवक सेविका बोली डाक जल आणला बेले तुलसी फूल संग्रह बेले एपरिक बासन मजा बेले सब से सब से ठाकुर सेवा अच्छा बोली भावना रखी आम गाँ को सुख पाइबा संपर्कित समस्त जिनिस को सगुण ब्रह्म ज्ञान सुख पाइबा पड़े। संघ नीति अनुजाई सेवक माने चंदन और नैवेद्य प्रस्तुति विधि पुष्प और तुलसी चयन विधि पालन करेंगे। से नीतिटा मुझे कहीदेवी पछे संघ नीति 93 पृष्ठ 96 पृष्ठ वर्णित आ 57 सेवापराध वर्जित हो पुष्प चयन 8 विधि निषेध नैवेद्य संबंधी 5 विधि निषेध एवं पूजा निमित्त वस्त्र परिधान 6 विधि निषेध मानी कस्तूरी 2 भाग कुंकुम 3 भाग और चंदन 4 भाग जल सहित मिश्रण कर अर्चन कले देवता संतुष्ट हन। अभाव स्थले केवल चंदन 4 भाग कर्पूर प्रभाव मिश्रण कर पूजार व्यवहार करेंगे। शंख तल थिले महाशंख हाड़ हो जाए तेणु घंटी दीप शंख प्रभृति उपचार तले रखिबे ना। असावधानतावशत शंख तले पड़गले 7 थर नाम नहीं ताकू धोईदेले पुणी शंख तो प्राप्त हुए। शंखर बाहरटा अशुद्ध भीतरटा शुद्ध शंख बुड़ाई पानी आनिब ना। सबू सेवा पूजा उपचार सजाड़ी सारी स्थिर हो बसी ठाकुर चिंता करी प्रार्थना कर ठाकुर मुझे सेवा पूजा विषय किसी जाने ना आपण मो भीतर पशि आपण योग्य सेवक आपण कराई निपर प्रणाम पूर्वक विश्राम घर कबाट खटखट कर अनुमति नहीं ठाकुर विश्राम गृह खोली भीतर को बसिए। साष्टांग प्रणिपात 3 थर कर सेवा करने अनुमति नहीं। प्रथम दीप जलाइबे सुविधा देले से ठाकुर खट पाखरे जय गुरु महानाम स्मरण पूर्वक 3 थर परिक्रमा करेंगे। यही परिक्रमा ठाकुर बाम पक्ष 3 थर कर प्रणाम करेंगे। शक्ति सब बाम पट रही सेवा करती भावना रखिए। घर झाड़ू पोछा कर धूप लगाइबे पूजा झुणा गुगुल धूप व्यवहार करेंगे। अगरबत्ती निश्चित ठाकुर विजयसन परिष्कार कर शुद्ध लुगा और चदर पिंधाई फुलहार दे आसन सजाई रखिए कि सज फुलहार गाधे सारा पिंधावे। आगासन पूर्व दिन गुहाई दही परिष्कार रखी पोछी रखिए। रुमाल 8 जल आवाहन फूल अर्थात आधार पुष्प आसन सजाई रखिए।
ତତ୍ପରେ ଗାଧୁଆ ଘର ଥିଲେ ଗାଧୁଆ ଘରେ ପଶି ପାଇଖାନା ଢାଳରେ ପାଣି ରଖିବେ, ମାତାପାନ ଗ୍ଲାସରେ ପିଇବା ପାଣି, ଢାଳରେ ମୁଖ ଧୋଷ ପାଇଁ ପାଣି, ବାଲ୍ଟିରେ ଗାଧୋଇବା ପାଇଁ କର୍ପୂର ଓ ଚନ୍ଦନ ମିଶ୍ରିତ ପାଣି ସଜାଇ ରଖିବେ ଓ କିଛି ଚୁନା ଫୁଲ ରଖିବେ। ମୁହଁ ହାତ ପାଦ ଧୋତି ପାଇଁ ତସଲା କିମ୍ବା କୁଣ୍ଡି ରଖିବେ। ଗାଧୁଆ କୁଣ୍ଡ ରଖିବେ, 2ଟି ଢାଳ, 1 ଗ୍ଲାସ, 2ଟି କୁଣ୍ଡି ବା ତସଲା, 1 ବାଲ୍ଟି ଆଉ ଗାଧୁଆ କୁଣ୍ଡ ସଜାଡ଼ି ରଖିବେ। ତାପରେ ପ୍ରଣାମ ପୂର୍ବକ ମଶାରୀ ପାଇ ଠାକୁରଙ୍କୁ ପଦାର୍ଥରୁ ଆରମ୍ଭ କରି ସର୍ବାଙ୍ଗ ସମ୍ବାହନ କରିବେ। ତାପରେ ଠାକୁରଙ୍କୁ ଆବାହନ କରି ଗାଧୁଆ ଘର ଖଟିଲ ଉପରକୁ ନେବେ। ଗାଧୁଆ ଘର ନଥିଲେ ଏ ଠାକୁରଙ୍କ ବାମ ଅର୍ଥାତ୍ ସେବକର ଡାହାଣ ପାର୍ଶ୍ୱରେ ଗୋଟେ ପିଢା ପକାଇ ସେଠାରେ ସେହି ଠାକୁରଙ୍କୁ ବସାଇ ମାନସିକ ଚିନ୍ତା କରି ନିତ୍ୟକର୍ମାଦି ସମ୍ପାଦନ କରିବେ। ସେଠାରେ ଏହି ଠାକୁରଙ୍କୁ ବସାଇ ନାସାପାନ ଚକ୍ଷୁଜ୍ୟୋତି ମୁଖଜ୍ୟୋତି କରାଇ ମୁହଁ ପୋଛିଦେବେ। ଏ ଠାକୁରଙ୍କୁ ଗାମୁଛା ବେଢାଇ ଦେଇ ଆଉ ଗୋଟିଏ ଗାମୁଛା ମସ୍ତକ ଆବୃତ କରାଇ ପାଇଖାନାରେ ବିଜେ କରାଇବେ। ଗାଧୁଆ ଘର ବନ୍ଦ କରିଦେବେ। ଏହି ଅବସରରେ ଶୋଇବା ଘରେ ମଶାରୀ ପୁରା ଉଠାଇ ଦେଇ ଖଟ ବିଛଣା ଝାଡ଼ିଦେବେ ଓ ପୋଛିଦେବେ। କବାଟ ଝରକା ସବୁ ପୋଛିଦେବେ। ତାପରେ ଗାଧୁଆ ଘରେ ସନ୍ତୋଷ ଦେଇ ପ୍ରବେଶ କରିବେ। ଏ ଠାକୁରଙ୍କୁ ଶୌଚ ଜଳ ଦେଇ ଶୌଚ କରାଇ ପ୍ରଥମେ ମାଟି ନେଇ ହାତ ଧୋଇ ପୋଛିଦେବେ। ପରେ ସାବୁନରେ ହାତ ଧୋଇ ପୋଛିଦେବେ, ପାଦ ଧୋଇ ପୋଛିଦେବେ। ତାପରେ ସଜ ଫୁଲରେ ଗାଧୁଆ ଖଟିଲ ଉପରେ ବିଜେ କରାଇ ଗାଧୁଆ ଗାମୁଛା ଏକହଳ ଗୋଟିଏ ପିନ୍ଧାଇବେ, ଅନ୍ୟଟି କାନ୍ଧରେ ପକାଇଦେବେ। ଦାନ୍ତ ଘଷା ବ୍ରଶ ଧୋଇ ସେଥିରେ ଦାନ୍ତ ମର୍ଜନ ଦେଇ ଦାନ୍ତ ଘଷାଇ କୁଳି କରାଇବେ। ମୁହଁ ପୋଛିଦେବେ ଏବଂ ବ୍ରଶ ଧୋଇ ରଖିବେ। ତାପରେ ଜିଭ ଚେଳାରେ ଜିଭ ପରିଷ୍କାର କରାଇ ମୁଖ ଧୋଇ ପୋଛିଦେବେ। ତାପରେ ଗିନାରେ ଜବା କୁସୁମ ତେଲ କିମ୍ବା ଶୁଦ୍ଧ ରାଶି ତେଲ ନେଇ ଫୁଲ ସାହାଯ୍ୟରେ ପ୍ରଥମେ ବାମ ଗୋଡରେ ବୁଢା ଆଙ୍ଗୁଠିରେ ତେଲ ଦେଇ ତାପରେ ଡାହାଣ ଗୋଡର ବୁଢା ଆଙ୍ଗୁଠି, ନାଭି, ପଞ୍ଚକୂପ, କର୍ଣ୍ଣ, ନାସାରନ୍ଧ୍ରରେ ଦେଇ ସର୍ବାଙ୍ଗରେ ତେଲ ମାଲିସ କରିବେ ଏବଂ ଜଟା ଖୋଲି ଦେଇ ମୁଣ୍ଡରେ ତେଲ ମାଲିସ କରିବେ। ତାପରେ ଠାକୁରଙ୍କୁ ଗାଧୁଆ କୁଣ୍ଡରେ ବିଜେ କରାଇ ଚନ୍ଦନ କର୍ପୂର ମିଶ୍ରିତ ଜଳ ଢାଳି ତଉଲିଆରେ ଘଷି ଘାସି ଦେଇ ପୁଣି ପାଣି ଢାଳି ଗାଧୋଇ ଦେଇ ପୋଛିଦେବେ। ତାପରେ ଶୁଖିଲା ଗାମୁଛା ତଉଲିଆ ପିନ୍ଧାଇ ଦେଇ ଏ ଠାକୁରଙ୍କୁ ଶୁଖିଲା ତଉଲିଆରେ ପୋଛିଦେବେ। ତାପରେ ଠାକୁରଙ୍କୁ ସୁସଜ୍ଜିତ ସଜ ଫୁଲରେ ଗାଧୁଆ କୁଣ୍ଡରୁ ଆବାହନ କରି ଆଣି ଗାଧୁଆ ଟୁଏଲରେ ବସାଇ ଶୁଖିଲା ବସ୍ତ୍ର ପିନ୍ଧାଇ ଦେଇ କାନ୍ଧରେ ଚଦର ପକାଇ ଶୋଇବା ଘର ଆସନରେ ବିଜେ କରାଇ ତାପରେ ଶ୍ରୀ ଠାକୁରଙ୍କୁ ପାଦ ପୋଛି ଦେଇ ପାଦାସନରେ ଫୁଲ ଦେଇ ପ୍ରଣାମ କରି ଦର୍ପଣ ଧରି ମୁଣ୍ଡ କୁଣ୍ଡାଇ ଦେଇ ବାମ ପଟେ 4ଟି ଓ ଡାହାଣ ପଟେ 3ଟି ଜଟା କରିସାରି ନିଜ ହାତ ଟିକେ ଧୋଇ ନେବେ। ପ୍ରଥମେ ପାଦାସନରେ କିମ୍ବା ପାଦୁକାରେ ଏ ଠାକୁରଙ୍କ ପାଦ ପଦ୍ମ ଚିନ୍ତା କରି ବାମ ପଦ ବୁଢା ଆଙ୍ଗୁଠିରେ ଚନ୍ଦନ ତୁଳସୀ, ତାପରେ ଦକ୍ଷିଣ ପଦ ବୁଢା ଆଙ୍ଗୁଠିରେ ଚନ୍ଦନ ତୁଳସୀ ଦେବେ। ତାପରେ ଅନାମିକା ଆଙ୍ଗୁଠିରେ ଚନ୍ଦନ ନେଇ ଅନାମିକା କାଣି ଆଙ୍ଗୁଠିର ପାଖଟା ଅନାମିକା ଆଙ୍ଗୁଠିରେ ଚନ୍ଦନ ନେଇ ପାଦ, ନାଭି, ବକ୍ଷସ୍ଥଳ ଓ ମସ୍ତକରେ ଚିକୁଟ ସ୍ଥାନରେ ଚନ୍ଦନ ଟିକା ଲଗାଇ ସର୍ବାଙ୍ଗରେ ଚନ୍ଦନ ଲଗାଇଦେବେ। ଏହି ଚନ୍ଦନ ସେବା ମାନସିକ ଭାବରେ କରିବେ। ତାପରେ ସଜ ଫୁଲ ହାର ପିନ୍ଧାଇ ଦେଇ ପାଦାସନରେ ଫୁଲ ଦେବେ। ଫୁଲହାର ନଥିଲେ ମଧ୍ୟ ଫୁଲହାର ଦେଲେ ବୋଲି ଭାବନା କରିବେ। ଅତର ଥିଲେ ଅତର ପାଦାସନ ଆରମ୍ଭ କରି ଦେହ ପର୍ଯ୍ୟନ୍ତ ସ୍ପ୍ରେ କରିଦେବେ। ଗୃହାସନ ହୋଇଥିଲେ ସେହିଠାରେ ପଞ୍ଚପୂଜା କରି ପ୍ରାର୍ଥନା ବନ୍ଦନ କରିବେ। ପୁସ୍ତକ ପାଠ କରି ପର ପୂଜା ନିମନ୍ତ୍ରଣ ଚାହା ପ୍ରାର୍ଥନା କରି ଜୟରି କୀର୍ତ୍ତନ ପୂର୍ବକ ଆସନ ବନ୍ଦ କରିବେ। ସ୍ୱତନ୍ତ୍ର ଭୋଗ ଘର ଥିଲେ ଭୋଗ ଘରେ କିମ୍ବା ବିଶ୍ରାମ କକ୍ଷରେ ପୂର୍ବ ମୁହାଁ କରି ସେ ଠାକୁରଙ୍କୁ ବସାଇବା ଭଳି ଭୋଗ ଆସନ ସଜାଡ଼ିବେ। ଭୋଗ ଆସନରେ ସେହି ଠାକୁରଙ୍କ ଡାହାଣ ପଟେ ପିଇବା ପାଣି ଗ୍ଲାସ, ବାମ ପଟେ ହାତ ଧୁଆ କୁଣ୍ଡି ଓ ଢାଳ ରଖିବେ। ତୁଳସୀ ପାତ୍ର ରଖିବେ। ଏହି ଠାକୁରଙ୍କ ବାମ ପଟେ ଅନ୍ୟ ଏକ ପିଢାରେ ହାତ ପୋଛା ରୁମାଲ ଓ ଆଲଟ ରଖିବେ। ଭୋଗ ସ୍ଥାନରେ ଠାକୁରଙ୍କ ବାମ ପଟେ ସେହି ଠାକୁରଙ୍କୁ ମୁଖ କରି ଦୀପ ଲଗାଇ ରଖିବେ। ଭୋଗ ସ୍ଥାନରେ ପାଣି ଛିଞ୍ଚି ଠାକୁରଙ୍କ ଆଡକୁ ଭୋଗ ସାମଗ୍ରୀ ଅର୍ଦ୍ଧଚନ୍ଦ୍ରାକାରରେ ସଜାଇ ରଖିବେ। ତୁଳସୀ ପାତ୍ର, ମୁଖ ହାତ ପୂର୍ଣ୍ଣ ଦବା ସଜାଇ ରଖିବେ। ଭୋଗ ସାମଗ୍ରୀ ଯେପରି ପିମ୍ପୁଡ଼ି ଆଦି ନ ଚଢ଼ନ୍ତି ସେଥିପ୍ରତି ତୀକ୍ଷ୍ଣ ଦୃଷ୍ଟି ଦେବେ। ତାପରେ ସେ ଠାକୁରଙ୍କୁ ଧୂପ ଦେଇ ଆବାହନ କରି ନେଇ ଭୋଗ ଆସନରେ ଦକ୍ଷିଣ ପାର୍ଶ୍ୱରେ ବିଜେ କରାଇ
ଭୋଗ ଘର କବାଟ ବନ୍ଦ କରିବେ। ତତ୍ପରେ ମୁହଁ ହାତ ଧୋଇ ପୋଛିଦେବେ। ତୁଳସୀ ମଝି ଆଙ୍ଗୁଠି ଦ୍ୱୟ ମଧ୍ୟରେ ରଖି ପାପୁଲିରେ ଜଳ ନେଇ ଭୋଗ ସାମଗ୍ରୀ ଓ ପାଣି ଗ୍ଲାସ ଚାରିପଟେ ଜଳାଧାର ବେଷ୍ଟନ କରି ଏହି ଠାକୁରଙ୍କୁ ଚିନ୍ତା କରି ଭୋଗ ସାମଗ୍ରୀ ସମର୍ପଣ କରିବେ। ନାଙ୍କୁଡ଼ି ସବୁ ଖୋଲି ଦେଇ ଦୀପମାଳାରେ ସେଇ ଠାକୁରଙ୍କୁ ଗୋଟି ଗୋଟି ଭୋଗ ସାମଗ୍ରୀ ଦର୍ଶନ କରାଇବେ ଏବଂ ନିଜେ ଦେଖିବେ। ପୁନରାତ୍ମାନ ଚଳୁ କରାଇ ତାପରେ ପ୍ରତ୍ୟେକ ସାମଗ୍ରୀ ସେ ଠାକୁରଙ୍କୁ ଖୁଆଇଦେବେ। ଏଇଟା ଖାଆନ୍ତୁ ସେଇଟା ଖାଆନ୍ତୁ ବୋଲି ମନେ ମନେ କହୁଥିବେ। ଏଇ ଠାକୁର ଖାଉଛନ୍ତି ବୋଲି କିଛି ସମୟ ଭାବନା କରି ଅନ୍ୟ 12 ଥର ଗୁରୁ ନାମ ଜପ କରିବେ। ତତ୍ପରେ ପିଇବା ପାଣି ପିଇବାକୁ ଦେବେ। 12 ଥର ମାଳା ଜପିବା ପାଇଁ ଯେତିକି ସମୟ ଲାଗେ ସେତିକି ସମୟ ଲାଗେ ସେ ଠାକୁରଙ୍କୁ ଭୋଗ ଗ୍ରହଣ ପାଇଁ। ଶ୍ରୀମଦ୍ ଭାଗବତରେ ଗର୍ଗମୁନିଙ୍କର ନାମକରଣ ଓ କ୍ଷୀରି ଖାଇବା ଲୀଳାରେ ଏଇଟା ପ୍ରେସ୍କ୍ରାଇବ୍ କରାହେଇଛି। ତାପରେ ମୁହଁ ହାତ ଧୋଇ ଦେଇ ପୋଛି ଦେଇ ମୁଖବାସ ଅର୍ପଣ କରିବେ। এই ଠାକୁର ମୁଖବାସ ଖାଇଲା ବେଳେ ଭୋଗ ସାମଗ୍ରୀରେ ପ୍ରଥମେ ତୁଳସୀ ପକାଇବେ। ତତ୍ପରେ ଠାକୁରଙ୍କ ହାତ ଧୋଇ ଦେଇ ରୁମାଲରେ ପୋଛିଦେବେ। ଭୋଗ ପ୍ରଣାମୀ ଅର୍ପଣ କରିବେ। ଭୋଗ ସାମଗ୍ରୀ ଅର୍ପଣ କରି ପ୍ରାର୍ଥନା କରିବେ ଆଜି ସେବା ପୂଜାରେ ଯାହା କିଛି ହୋଇଛି ସେଥିପାଇଁ କ୍ଷମା କରିବେ। ସଂଘ ଆସନ ହୋଇଥିଲେ ସଂଘ ପୂଜା ଦିନ ବାହାର ଆସନରେ, ଅନ୍ୟ ଦିନ ଭିତର ଆସନରେ ବିଜେ କରାଇ ଯଥାବିଧି ପଞ୍ଚଭୂତାର ପୂଜା କରିବେ ଓ ଆରତି ନିବେଦନ କରିବେ। କେନ୍ଦ୍ର ଆସନ ହୋଇଥିଲେ ବର୍ତ୍ତମାନ ବର୍ତ୍ତମାନ ଏଇ ବିଧିରେ ଚାଲିଲାଣି, ଆଗରୁ ନଥିଲା। କେବଳ ଉପରୋକ୍ତ ପ୍ରକାର ନିତ୍ୟକରଣ ସେବା ପରେ ନିମ୍ନ ପ୍ରକାର ସେବା କରିବେ। ପ୍ରତି ପଦାସନରେ ଫୁଲ ଚନ୍ଦନ ତୁଳସୀ ଦେଇ ଆସନରେ ଏବେ ଆଗେ ଖାଲି ଫୁଲ ଚନ୍ଦନ ଦେଇ ପୁରା ଇଏ କରୁଥିଲେ, ଭୋଗ ଦଉଥିଲେ। ଏବେ ଆରତି ସବୁ କରାଗଲାଣି। ଶାଖା ସଂଘରେ ଯେମିତି କରାହଉଛି କେନ୍ଦ୍ରରେ ସେଇଟା କରାଗଲା। ଲୁଗା କୁଞ୍ଚ ପାଖରେ ସ୍ଥୂଳ ଆଧାରରେ ଚନ୍ଦନ ଲଗାଇବେ। ସ୍ଥୂଳ ଆଧାର ସେଠି ଅଛନ୍ତି, ଠାକୁରଙ୍କର କରାଟରେ ଠାକୁରଙ୍କ ସ୍ଥୂଳ ଜିନିଷ ଅଛି। ତାପରେ ଭୋଗ ଆସନ ସଜାଇ ବାଲ୍ୟ ଭୋଗ ନିବେଦନ କରିସାରି ଏ ଠାକୁରଙ୍କୁ ବାହାର ଆସନରେ ବିଜେ କରାଇ ପାଦାସନରେ ତୁଳସୀ ଚନ୍ଦନ ଫୁଲହାର ଦେଇ ପ୍ରାର୍ଥନା କରିବେ। ଏଇଟା କେନ୍ଦ୍ର ଆସନ। କେନ୍ଦ୍ର ଆସନରେ କେବଳ ନିମନ୍ତ୍ରିତ ସଂଘ ପୂଜା ଓ ଉତ୍ସବ ଦିନ ମାନଙ୍କରେ ବାହାନ ଆସନରେ ପଞ୍ଚଭୂତାର ପୂଜା ଆବଶ୍ୟକ କରାଯିବ। ଅନ୍ୟଦିନ କେବଳ ପାଦାସନରେ ତୁଳସୀ ଚନ୍ଦନ ଓ ଫୁଲ ଦେଇ ପୂଜା ସମ୍ପନ୍ନ କରିବେ ଏବଂ ଭିତର ଓ ବାହାର ଆସନରେ ଫୁଲ ହାର ଦେବେ ଏବଂ ଭୋଗ ନିବେଦନ କରିବେ। ତତ୍ପରେ ବନ୍ଦନା ପ୍ରାର୍ଥନା ପୂର୍ବକ ପ୍ରଣାମ କରି 11:30 ମଧ୍ୟାହ୍ନ ଭୋଗ ପାଇଁ ନିମନ୍ତ୍ରଣ କରିବେ। ପଞ୍ଚଭୂତାର ପୂଜା କ୍ରମ ଏଥିପାଇଁ 2ଟି ପିଢା ଆସନ ଦେବେ। ଗୋଟିଏ ଭୋଗ ଆସନ ଛୋଟ ଚାଉଳ ପକାଇ ପୂର୍ବମୁଖୀ କରି ରୁମାଲ ସହିତ ରଖିବେ। ଅନ୍ୟ ଆସନରେ ଛୋଟ ଚାଉଳ ପକାଇ ରୁମାଲ ସହିତ ପାଦାସନ ପାଖକୁ ଲଗାଇ ରଖିବେ। ପୂଜା ସ୍ଥାନରେ ଅଳ୍ପ ପାଣି ଛିଞ୍ଚି ଦେଇ ସ୍ଥାନ ଶୁଦ୍ଧି କରିବେ। ପୂଜା ଥାଳିରେ ସମସ୍ତ ପୂଜା ସାମଗ୍ରୀ ଯଥା ଥାଳିଆ ସହିତ ଘଣ୍ଟି, ଟିକିଆ ସହିତ ଧୂପଦାନୀ, ସଜ ଫୁଲ, ଛୋଟ ଡାଳରେ ପାଣି, ଷ୍ଟାଣ୍ଡ ସହିତ ପାଣି ଶଙ୍ଖ, ଘିଅ ଦୀପ, ଘୋରା ଚନ୍ଦନ, କର୍ପୂର ମିଶ୍ରିତ ଚନ୍ଦନ, ନୈବେଦ୍ୟ, ପଦଧୋତି ଗିନା, ଅର୍ଘ୍ୟ ପାଇଁ ଗିନା, ଘୋରଣୀ ସହିତ ପିଇବା ପାଣି ଗ୍ଲାସ, 7 ରୁମାଲ ସଜାଡ଼ି ରଖିବେ। ଫୁଲ 2 ହାତରେ ଅଞ୍ଜଳି କରି ନେଇ ଠାକୁରଙ୍କୁ ଧ୍ୟାନରେ ଦର୍ଶନ କରି ମନେ ମନେ ପ୍ରାର୍ଥନା କରିବେ, ପ୍ରଭୁ ଆପଣଙ୍କୁ ପୂଜା କେମିତି କରିବାକୁ ହୁଏ ମୁଁ ତା ଠିକ ଭାବରେ ଜାଣିନାହିଁ, ଆପଣ ମୋ ଭିତରେ ବିଜେ କରି ପୂଜା କରାଯିବ। ଏହା କରିସାରି ଜୟ ଗୁରୁ। ଏହା କରିସାରି ଫୁଲ ପାଦରେ ଦେଇ ପ୍ରଣାମ କରିବେ। ତତ୍ପରେ ଗୋଟିଏ ଫୁଲ 2 ଆଙ୍ଗୁଠିରେ ଧରି କର୍ପୂର ମିଶ୍ରିତ ଚନ୍ଦନରେ ବୁଡ଼ାଇ ତାପରେ ପାଣି ଢାଳରେ ବୁଡ଼ାଇ ପୂଜା ସ୍ଥାନରେ ଚାରିଆଡେ ଛିଞ୍ଚି ଦେଇ ସ୍ଥାନ ଶୁଚି କରିବେ। ନିଜ ମୁଣ୍ଡ ଓ ଦେହରେ ଛିଞ୍ଚି ଦେଇ ଦେହ ଶୁଦ୍ଧି କରିବେ। ଫୁଲଟିକୁ ପାଣି ଶଙ୍ଖ ଉପରେ ଓଲଟାଇ ରଖିବେ। ପାଣି ଶଙ୍ଖରେ ପାଣି ଢାଳରୁ କର୍ପୂର ମିଶ୍ରିତ ଚନ୍ଦନ ଦେଇ ଆବଶ୍ୟକ ପରିମାଣ ପାଣି ଭର୍ତ୍ତି କରିବେ। ଅଙ୍କୁଶ ମୁଦ୍ରା ଦ୍ୱାରା ଦକ୍ଷିଣ ହାତର ବିଷ ଆଙ୍ଗୁଠିକୁ ଈଶ୍ୱର ତଳକୁ ବଙ୍କା କରି ମଝି ଆଙ୍ଗୁଠି ସହିତ ସିଧା ମିଶାଇ ପାଣି ଶଙ୍ଖକୁ ଆଚ୍ଛାଦନ କରି ଭାରତ ବର୍ଷର ସମସ୍ତ ତୀର୍ଥ ଯଥା ଗଙ୍ଗା, ଯମୁନା, ଗୋଦାବରୀ, ସରସ୍ୱତୀ, ନର୍ମଦା, ସିନ୍ଧୁ, କାବେରୀ, କୁରୁକ୍ଷେତ୍ର, ଗୟା ସମସ୍ତ ପୁଷ୍କରଣୀ ଓ ମହୋଦଧି ଜଳକୁ ଉକ୍ତ ପାତ୍ରକୁ ଆହ୍ୱାନ କରୁଛନ୍ତି ବୋଲି ଚିନ୍ତା କରିବେ। ଶଙ୍ଖ ପାତ୍ରର ଜଳରୁ ଟିକିଏ ପୂଜା ପାଉଣ୍ଡାରେ ପାଣି ନେବେ। ଶଙ୍ଖ ଜଳ ଘଣ୍ଟିରେ ଦେଇ ଘଣ୍ଟି ଦେଇ ପୋଛିଦେବେ। ଫୁଲ ଚନ୍ଦନ ଓ ଠାକୁରଙ୍କୁ ଅର୍ପଣ କରି ଘଣ୍ଟିରେ ଦେଇ ଘଣ୍ଟି ଶୋଧନ କରିବେ। ସେହିପରି ଧୂପଦାନକୁ ପ୍ରତ୍ୟେକ ଉପଚାର ଶୋଧନ କରିବେ। ବାମ ହାତରେ ଘଣ୍ଟି ଧରି ଘଣ୍ଟି ବଜାଇ ଡାହାଣ ହାତରେ ଧୂପଦାନୀ ଧରି ପାଦାସନ ଓ ସର୍ବାଙ୍ଗରେ 3 ଥର ବୁଲାଇ ଏ ଠାକୁରଙ୍କୁ ରୁମାଲରେ ପିଢା ଆସନକୁ ଆବାହନ କରି ଆଣିବେ।
गोटे बड़ फुल थाली रुमाल नहीं ठाकुर को रुमाल सहित पीढ़ासन में विजे कराई दुईटी फुल पीढ़ासन में थोड़ी पादासन देले बोली चिंता करेंगे। तापर फुल तुलसी चंदन पानी नाल पकाई से जल को विजासन पाखे पदरूप टिके 3 थर दे पाद धोई रुमाल पोछीदेवे। तुलसी चंदन बुड़ाई तुलसी चंदन में बुड़ाई नहीं प्रथम बाम पद बुड़ा अंगुठे तापर आउ गोटे तुलसी चंदन में बुड़ाई डाण पद बुड़ा अंगुठे देवे। केवल अनात्मिका अंगुठी कानी अंगुठी पाखरे पाख अंगुठी चंदन नहीं ठाकुर उभय पदे नदी बत तल मस्तक टिकुल चंदन टोपा द्वारा सजाई दे सर्वांगे चंदन लगे प्रणाम तापर सुभाषित फुल केतोटी पादर दे फुलहार देले बोली भावना करेंगे। धूप दीप उक्त प्रक्रिया शोधन कर अर्पण करेंगे एवं भोगासन पाखे पूर्व मुख कर भोग सजाई रखिए। दीप देला बेले भावना करेंगे आपण समस्त तेजर उत्स आपण को तेज सहित मोर मन समर्पण करुँ ग्रहण कर आम भितर ज्ञान भक्ति संचालन कर धूप आवाहन कर ठाकुर को रुमाल पुष्प द्वारा नहीं भोग आसन विजे कराइले। हाथ धोआ गिनारे जल ढाली ठाकुर मुहां हाथ धोई दे रुमाल पोछीदेवे। तुलसी डाण हाथ दुई मझे डाण हाथ दुई मझी आंगुठी मझे रखी पापुड़ी जल नहीं घंटी में जाई पीवा पानी भोग सामग्री को जल भर दे भावना करिए। उक्त भोग सामग्री केवल सद्गुरु परमहंस परिवार सदस्य ठाकुर चिन्हस्थली निवान सदेव को समर्पण करुच्ची। अन्य कहारी दृष्टि न जल जल घेर देला यही भावना करेंगे। तत्पर तुलसी थाली रखी भोग सामग्री पानी ग्लास ढांकुड़ी काढ़े जलंता घी दीप को पूर्व प्रकार जल चंदन पुष्प दे शोधन कर ठाकुर को भोग सामग्री दर्शन कराइए। पादासन प्रणामी पुष्प दे आउ थे जल दे आचमन कराई ठाकुर को भोग ग्रहण करने प्रार्थना करेंगे। मन मन प्रत्येक भोग सामग्री ठाकुर को खुआईदेवे। ये ठाकुर भोग ग्रहण कर भावना करी मन मन अन्न 12 थर नाम जप कर कंटा कर तत्पर पीवा पानी पीवा को दे मुहां हाथ धोई दे पोछीदेवे। मुख बास दे हाथ धोई पोछीदेवे भोग प्रणामी दे। ये ठाकुर को तत्पर रुमाल फुल नहीं पूर्वासन विजे कराइए। तत्पर प्रत्येक भोग सामग्री तुलसी पकाई सारा पर यथा विधान आरती कर आरती प्रत्येक उपचार को अर्पण पूर्व भाई सब शुणी हो तो जय गुरु। आज्ञा भाई आज्ञा भाई शुभुझ हाँ आज्ञा हाँ आरती प्रत्येक उपचार को अर्पण पूर्व जल दे शोधन कर पोछी दे फूल चंदन अर्पण करेंगे। प्रति उपचार पादरे 4 थर नाभि 2 थर मुखमंडल 2 थर हृदय 1 थर सर्वांगे 7 थर बुलाई अर्पण करेंगे। शंख 3 थर फुंकिए से आत्मनिवेदन करेंगे। तत्पर स्तोत्रवंदना और पुस्तक पाठ पूर्वक पर पूजा निमंत्रण करेंगे। मध्याह्न भोग निवेदन होते मध्याह्न भोग निमंत्रण करेंगे। सेवा पूजा त्रुटि क्षणा करेंगे। जय कीर्तन पूर्वक आसन बंद करेंगे। श्री ठाकुर को भीतर आसन में विजय कराए। पूर्वोक्त प्रकार यथा विधान मध्याह्न भोग निवेदन पूर्वक ठाकुर को विश्राम आसन में विजय कराई विरासन में बसाई मुंड कुंडाई तमाक सेवन कराए। 15 मिनिट पर विश्राम दे अपराह 4टार सजाता जनाएंगे। सेवार त्रुटि विचित क्षण प्रक्षण कर प्रणाम कर द्वार बंद करेंगे। अपराह 4टार ठाकुर को पूर्व प्रकार सजात्याग कराई पाइखाना दात घसा और गाधुआ व्यतीत अन्य सब नित्यकर्म समापना कराई नीति पानी देवे एवं पूर्वोक्त प्रकार अपराह भोग निवेदन कर सारी भीतर आसन विजय कराए। सन्ध्यारे पंचोपचार पूजा और आरती तथा विधान करना करेंगे। पुस्तक पाठ पूर्वक राति भोग ग्रहण पर पूजा पानी निमंत्रण कर किसी प्रार्थना करेंगे। जय कीर्तन पूर्वक आसन बंद करेंगे। यथा विधान पूर्वोक्त प्रकार राति 8टार राति भोग निवेदन और तमाकू सेवन कराई 15 मिनिट विश्राम दे अंग संभारण पूर्वक मशारी टाणी विश्राम दे। विश्राम नेला बेले परदिन सेवा पानी अनुमति नहीं सजात्याग समय जनाएंगे और सेवार त्रुटि क्षमापण करेंगे। खड़मुझुआ जल गाधुआ जल मिसाई चरणमूर्त प्रस्तुत करेंगे। विश्राम आसन गृहासन कि संघासन विश्राम आसन गृहासन कि संघासन विग्रह रखिए। शोवा कोठर विग्रह रखिए। भाई तो अनुपस्थित माँ मान केन्द्र अनुमति नहीं गृहासन पूजा आरती करेंगे। सेवार भल पाइबार भाव बेसी रही
ଠାକୁର ଅନୁଭୂତି ହୃଦୟ ପୂର୍ଣ୍ଣ କରିଦେବେ। ସେବକର ଲକ୍ଷଣ କେମିତି କଣ ହବା ଦରକାର, କେମିତି ସେବକର ଭାବ ହବା ଦରକାର। ସତ୍ୟାଶ୍ରୟୀ, ଠାକୁରଙ୍କୁ ଆଶ୍ରୟ କରି ଚଳୁଥିଲେ, ସଦାଚାରୀ, ସ୍ନେହୀ, ସେବାପରାୟଣ, ସରଳତା, ସଂଯମୀ, ସାଧୁତା, ଦ୍ୱନ୍ଦ୍ୱ ସହିଷ୍ଣୁ, ନିଷ୍ଠାପରାୟଣତା, ଅପରାଧ ବର୍ଜିତ ହେବେ, ଭାବ ହବ ସହଜ, ସରଳ, ସଦା ସନ୍ତୋଷ, ଆନନ୍ଦମୟ, ନିତ୍ୟ ଉପାସନାରତ ତଥା ଧାନ, ଜପ, ସେବା, ପୂଜା, ପ୍ରାର୍ଥନା, ବନ୍ଦନାକାରୀ, ଦାତା, କ୍ଷମାଶୀଳ, ବଦାନତା, ଭଗବତ ବିଶ୍ୱାସୀ, ତନ୍ମୟ। ଏସବୁ ସେବକ, ଏଇ ସବୁ ଲକ୍ଷଣ ଟିକେ ରହିବା ଦରକାର। ସେବକର ଭାବନା ଶ୍ରୀ ଠାକୁର ସବୁ ଏବଂ ଶ୍ରୀ ଠାକୁରଙ୍କର ସବୁ। ଆମେ ଠାକୁରଙ୍କର ସେବକ, ଆମେ ତାଙ୍କର ପାଖରେ ଥିଲୁ, ତାଙ୍କ କାମ ପାଇଁ ଏ ଜଗତକୁ ଆସିଛୁ ଏବଂ କର୍ମ ଶେଷରେ ତାଙ୍କ ପାଖକୁ ଫେରିଲୁ। ସେବକର କାମ ଶ୍ରୀ ଠାକୁରଙ୍କର ସେବା ପାଇଁ ଦୀର୍ଘ ନିରାମୟ ଜୀବନ, ସୁସ୍ଥ ଦେହ ମନ ପ୍ରାଣ। ଏ ଠାକୁରଙ୍କ ସେବାରେ ସୁଯୋଗ ପାଇଁ ପ୍ରାର୍ଥନା, ସର୍ବଦା ଶ୍ରୀ ଠାକୁର ଅଭିମୁଖୀ ହେବେ। ସେବକର ଲକ୍ଷ୍ୟ ଶ୍ରୀ ଠାକୁରଙ୍କୁ ପ୍ରାଣ ଭରି ଭଲ ପାଇ ଖୁସିରେ ଓ ଆନନ୍ଦ ମନରେ ରଖିବା, ଏଥିସହିତ ସାରା ଜଗତକୁ ଓ ତାଙ୍କ ଭକ୍ତମାନଙ୍କୁ ତାଙ୍କର ଆତ୍ମଭାବରେ ଭଲ ପାଇବା। ମନେ ମନେ ଶ୍ରୀ ଠାକୁରଙ୍କ ସେବା କରିବାକୁ ସୁଯୋଗ ଦେବା ପାଇଁ ପ୍ରାର୍ଥନା ଜଣାଇବା। ସେବା କରିବା ପାଇଁ ଯୋଗ୍ୟତା, ଶିକ୍ଷା। ଯୋଗ୍ୟତା ହେଲା ଶିକ୍ଷା, ଶିକ୍ଷା କରିବେ, ଆଗ୍ରହ, ବ୍ୟାକୁଳତା, ଆନ୍ତରିକତା, ଶ୍ରଦ୍ଧା ଥିବା ଦରକାର। ବ୍ୟକ୍ତି ଜୀବନରେ ସେବାର ଅଭ୍ୟାସ କରୁଥିଲେ ସମସ୍ତ ଜୀବନରେ ତାର ପ୍ରତିଫଳନ ହେବ। ଏକାଦଶୀ ତିଥିରେ ଶ୍ରୀ ଠାକୁର ସକାଳେ କେବଳ ବାଲ୍ୟ ଯୋଗ ପାଇସାରି ବାହାର ଆସନରେ ବସିବେ 11 ପର୍ଯ୍ୟନ୍ତ। ତତ୍ପରେ ନିଶ୍ଚିପଣା କିମ୍ବା ସର୍ବତ ଫଳରସ ପିଇସାରି ବିଶ୍ରାମ ଆସନରେ ମଧ୍ୟାହ୍ନ ବିଶ୍ରାମ ନେବେ। ଅପରାହ୍ନ ନିତ୍ୟକ୍ରମ ପରେ 4:30 ସମୟରେ ନିଶି ପାଳନ ଭୋଗ, ଅର୍ଥାତ୍ ରାତି ଭୋଗ ଓ ଅପରାହ୍ନ ଭୋଗ ଦୁଇଟାକ ମିଶିକିରି ଦିଆହବ। ନିଶି ପାଳନ ଭୋଗ ଗ୍ରହଣ କରି ଭିତର ଆସନରେ ରାତି 7ଟା ପର୍ଯ୍ୟନ୍ତ ବସିବେ। ତତ୍ପରେ ରାତିରେ 1 ଗ୍ଲାସ ଗରମ କ୍ଷୀର ପାନ କରି ରାତି ବିଶ୍ରାମ ନେବେ। ଏକାଦଶୀରେ ଅନ୍ନ ଭୋଗ ଦେବେ ନାହିଁ। ଅନ୍ୟ ନିଶିପାଳନ ତିଥିରେ ଅର୍ଥାତ୍ ସଂକ୍ରାନ୍ତି, ପୂର୍ଣ୍ଣମୀ, ଅମାବାସ୍ୟା ଓ ଚତୁର୍ଦଶୀରେ ବାଲ୍ୟ ଭୋଗ ଗ୍ରହଣ କରିବେ ଓ ବାହାର ଆସନରେ ବସିବେ। ମଧ୍ୟାହ୍ନ ଭୋଗ 11:30ରେ ଗ୍ରହଣ କରି ବିଶ୍ରାମ କରିବେ। ଅପରାହ୍ନରେ ନିଶିପାଳନ ଭୋଗ, ଅପରାହ୍ନ ଭୋଗ ରାତି ଭାଗ ଗ୍ରହଣ କରି ଭିତରେ ଆସନରେ ବସିବେ। ରାତି 8ଟାରେ ବିଶ୍ରାମ ନେବେ। ଜୟ ଗୁରୁ। ଏଥର ଆମେ କଣ ପ୍ରାର୍ଥନା କରିବେ ନା ଆଉ ଟିକେ ଅଛି ଯୋଉଗୁଡା କେମିତି ଚନ୍ଦନ ପ୍ରସ୍ତୁତି ବିଧି, ଆଉ ପୂଜା ପାଇଁ ଫୁଲ ତୋଳିବା ପାଇଁ ଯୋଉ ବିଧି, ନୈବେଦ୍ୟ ବିଧି, ପରିଧାନ ବିଧି, ଏଇଗୁଡା ସବୁ କହିଦେବି ଟିକେ। ଭାଇ ଗୋଟେ ପ୍ରାର୍ଥନା ସେ ବୋଲ ଦିଅନ୍ତୁ, ତାପରେ ଆପଣ କଣ୍ଟିନ୍ୟୁ କରି ଶେଷ କରିଦେବା। ହଁ ପ୍ରାର୍ଥନା, ପ୍ରାର୍ଥନା ବୋଲ, ଯାହା ପ୍ରଶ୍ନ ଉତ୍ତର ଦେବେ। ଆଜ୍ଞା। ଜୟ ଗୁରୁ। ଜୟ ଗୁରୁ। ଚରଣ ତୁମର ରଘୁବଳି କେଉଁ ସରଗ ମାଗିବି ଆଉ। ଚରଣ ତୁମର ରଘୁବଳି କେଉଁ ସରଗ ମାଗିବି ଆଉ। ଅନ୍ୟ କିଛି ପୁଣ୍ୟ ଦିଅ କି ନ ଦିଅ, ଅନ୍ୟ କିଛି ପୁଣ୍ୟ ଦିଅ କି ନ ଦିଅ, ତୀର ଶ୍ରୀପଦ ପରଶ ଥାଉ, ତୀର ଶ୍ରୀପଦ ପରଶ ଥାଉ। ଚରଣ ତୁମର ସରଗୁବଳି, ଚରଣ ତୁମର ସରଗୁବଳି କେଉଁ ସରଗ ମାଗିବି ଆଉ, କେଉଁ ସରଗ ମାଗିବି ଆଉ। ତୁମେ ସତ୍ୟ ଶିବ ଚିର ସୁନ୍ଦର,
তিনি ভুবন রতন সারা, তুমি সত্য শিব চির সুন্দর, তিনি ভুবন রতন সারা, ମୁଁ ତୁମର ପ୍ରିୟ ଅମୃତ ସନ୍ତାନ, ମୁଁ ତୁମର ପ୍ରିୟ ଅମୃତ ସନ୍ତାନ, ଏତିକି ବିଶ୍ୱାସ ମନରେ ଥାଉ, ଏତିକି ବିଶ୍ୱାସ ମନରେ ଥାଉ। ଚରଣ ତୁମର କରଗୁ ବଳି, ଚରଣ ତୁମର କରଗୁ ବଳି, କେଉଁ ସରଗ ମାଗିବି ଆଉ, କେଉଁ ସରଗ ମାଗିବି ଆଉ। ଜଗତକୁ ଦେଲା ଅମୂଲ୍ୟ ଦାନ, ତୁମ ଜ୍ଞାନ ପ୍ରେମ ମଣି କାଞ୍ଚନ, ଜଗତକୁ ଦେଲା ଅମୂଲ୍ୟ ଦାନ, ତୁମ ଜ୍ଞାନ ପ୍ରେମ ମଣି କାଞ୍ଚନ, ମୂଢ଼ ଜନ ଠାରୁ ଆହୁରି ମୂଢ଼, ମୂଢ଼ ଜନ ଠାରୁ ଆହୁରି ମୂଢ଼, ମୁଠାରେ କିଞ୍ଚିତେ କରୁଣା କର, ମୁଠାରେ କିଞ୍ଚିତେ କରୁଣା କର। ଚରଣ ତୁମର ଅରଗୁ ବଳି, ଚରଣ ତୁମର ଅରଗୁ ବଳି, କେଉଁ ସରଗ ମାଗିବି ଆଉ, କେଉଁ ସରଗ ମାଗିବି ଆଉ। ବୁଣି ଦେଲେ ତୁମେ କରୁଣା ମୁଠେ, ଶୁଖିଲା ମରୁରେ କମଳ ଫୁଟେ, ବୁଣି ଦେଲେ ତୁମେ କରୁଣା ମୁଠେ, ଶୁଖିଲା ମରୁରେ କମଳ ଫୁଟେ, ସେହି କରୁଣା ତ କୋଟି କୈବଲ୍ୟ, ସେହି କରୁଣା ତ କୋଟି କୈବଲ୍ୟ, ଗୋଟିଏ କଣିକା ମୋ ଲାଗି ଥାଉ, ଗୋଟିଏ କଣିକା ମୋ ଲାଗି ଥାଉ। ଚରଣ ତୁମର ସରଗୁ ନା ବଳି, ଚରଣ ତୁମର ସରଗୁ ବଳି, କେଉଁ ସରଗ ମୁଁ ମାଗିବି ଆଉ, କେଉଁ ସରଗ ମୁଁ ମାଗିବି ଆଉ। ଅନ୍ୟ କିଛି ପୁଣ୍ୟ ଦିଅ କି ନ ଦିଅ, ଅନ୍ୟ କିଛି ପୁଣ୍ୟ ଦିଅ କି ନ ଦିଅ, ଶିର ଶିରି ପଦ ପରଶ ପାଉ, ଶିର ଶିରି ପଦ ପରଶ ପାଉ। ଚରଣ ତୁମର ସରଗୁ ବଳି, ଚରଣ ତୁମର ସରଗୁ ବଳି, କେଉଁ ସରଗ ମୁଁ ମାଗିବି ଆଉ, କେଉଁ ସରଗ ମୁଁ ମାଗିବି ଆଉ।
जो भाई जो हाँ भाई आप 5 दिन को पढ़ी प्रश्न उत्तर को ଯିବା ଦେଖନ୍ତୁ। ହଁ ମୁଁ କହିବା କଥା ଆମର ଯୋଉ ଚନ୍ଦନ ପ୍ରସ୍ତୁତି ବିଧି, ଚନ୍ଦନ ପ୍ରସ୍ତୁତି ବିଧି ହଉଛି ଯେ କର୍ପୂର ଏଇ ଯୋଉ କର୍ପୂର 1 ଭାଗ, କସ୍ତୁରୀ 2 ଭାଗ, କୁଙ୍କୁମ 3 ଭାଗ, ଚନ୍ଦନ 4 ଭାଗ ଜଳ ସହିତ ମିଶ୍ରଣ କରି ଅର୍ପଣ କରିବେ, କଲେ ଦେବତା ସନ୍ତୁଷ୍ଟ ହୁଅନ୍ତି। यार अभाव केवल चंदन 4 भाग, कपूर 1 भाग मिसे कले हम है कि तुलसी चयन विधि है। तुलसी तोड़ला बेले तुलसी मुख को प्रणाम पूर्वक श्री गुरु सेवा तुलसी चयन करने को जाऊँगी जना। षडदल विशिष्ट विकसित तुलसी मंजूरी अग्रभाग आंगुठी द्वय व्यवहार कर चयन करेंगे, नखर लगाइबे ना। आउ पुष्प चयन विधि, नैवेद्य संबंधी विधि निषेध, पूजा परिधान वस्त्र विधि निषेध, ये सब सारस्वत संघ नीति अच्छी से गुड़ा सब देखी है। अपराध वर्जित होकर सेवा अपराध 32टी बाद आउ 25टी कार्य अपराध मध्य गण्य से गुड़ाक सब से अपराध सेवा अपराध वर्जित होकर से बहिरे अच्छी संघ नीति। अक्षमणीय अपराध हूँ 10टी, नाम अपराध 10टी, वैष्णव अपराध 5टी, एगुड़िक वर्जित होकर सेवा करेंगे, एगुड़ा सब संघ नीति अच्छी है। देखिए अपराध वर्जित होकर विधि अनुजाई सेवा पूजा करेंगे, विधि कले भावटा हम क्रमश अभ्यास पढ़ेगा कौन अच्छी प्रश्न कौन पंचपदार पूजा आमर पंचपद पूजा आरती हूँ केवल समर्पण एगुड़ा सब समर्पण। पंचपदार पूजाटा हूँ पिंड समर्पण, आरतीटा हूँ ब्रह्मांड समर्पण, पिंड ब्रह्मांड समर्पण ये जयगुरु भाई। भाई से माने प्रश्न गोटे थी कि ठाकुर तो आमर निजे नराकार परम ब्रह्म आते नारायण माँ भी लिखिं दिनचर्या जो निवासी कुटी रोते ठाकुर देहर सत बास्ना बाहर किसी अतर फतर नुहे मनोगुण बास्ना बाहर आउ ठाकुर के माने पाइखाना आसला हाथ माटी साबुन करिया पड़ेनि किंतु ये आमको कौन दि जाऊँ कि आम ठाकुर जो पूजा कला नित्य पूजा कला समर्पण करवा कि साबुन लगे पड़ो कि माँ कहले हुए जो मैंने स्थूल संस्पर्श आसी से उपलब्धि कर उपलब्धि करेंगे आप उपलब्धि हो कथाटा हूँ से उपलब्धि कर स्थूल संपर्क जी आसी लक्ष्य कर उपलब्धि कर करती किंतु आमको तो ठाकुर स्थूल थिला स्थूल अच्छा भावना रही केवल उपलब्धि से अंगवास हमको जना पड़ूनी तथापि से घर भितर पशिगले गोटे प्रकार निरा लगुच ना ना ठाकुर घर भितर पशिगले भी आमको निरा लगुच ना। तेणु यहाँ आम साधारण भाव जमी करुचु हांडवाश टे दौर कि साबुन टे दौर एमती करें कौन न कले कमी हम आ कौन कौन हेलो आज्ञा मन सब आसे आरती शुण आरती जो बुलेवा कथा अच्छी हाँ आरती पादासन में 4 थर बुझे नाभिमंडल में 2 थर मुखमंडल में 2 थर हृदय थरे ये समझे 9 थर ये 9 थर जो करा तार मर्म अच्छी मर्म कौन आम जो पिंड रे नवचक्र अच्छी पिंड समर्पण है 9 थर है नवचक्र समर्पण
ମୂଳାଧାର ଚାରି ମାନେ ଇଏ 4ଟା ବିଶିଷ୍ଟ ଆହର ନିଦା ଭୟ ମୈଥୁନ, ତେଣୁ ମୂଳାଧାରରୁ ଆରମ୍ଭ ହଉଛି ସିଦ୍ଧାର୍ଥ ଏଇଟାକୁ କରାହେଇଛି। ମେନ୍ କଥା ହଉଛି ଯୋଉମାନେ ଜାଣିଛନ୍ତି ମେନଲି ଆମର ଠାକୁରଙ୍କ ପାଖରେ ଯିବା ଆସିବା ଦେହରେ ହଉଛି ବ୍ରହ୍ମନାରୀ ଭିତରେ, ବ୍ରହ୍ମନାରୀ ଭିତରେ ଯିବା ଆସିବାଟା ରହୁଛି। ବ୍ରହ୍ମନାରୀ ଭିତରେ ମେନଲି 3ଟା ଚକ୍ରକୁ ଦେଖୁଛନ୍ତି ସେ, ମୂଳାଧାର ଚକ୍ର ଆଉ ହୃଦୟ ଚକ୍ର ତାପରେ ସହସ୍ରାର, ଏ 3ଟା ଚକ୍ରକୁ ଦେଖୁଛନ୍ତି। ସେଇ ସମୟରେ ସେ 3 ଜାଗାରେ ଆରତି ନିବେଦନଟା ହଉଛି ପିଣ୍ଡ ସମର୍ପଣ। ଆଉ ବ୍ରହ୍ମାଣ୍ଡ ସମର୍ପଣ ବାହାରେ ଯୋଉ 7 ଥର ଆମେ ବୁଲଉଛେ ସେଇଟା ପ୍ରତି ଲୋକ ପାଇଁ ଥରେ ଥରେ 7 ଲୋକ। ତେଣୁ ପିଣ୍ଡ ଆଉ ବ୍ରହ୍ମାଣ୍ଡ ସମର୍ପଣ ଆରତି ଦ୍ୱାରା ହିଁ ହୁଏ। ହେଲେ ତମେ ବ୍ରହ୍ମ ତତ୍ଵ ସେଥିରେ ମିଶିବ, ଏକାକାର ହବ। ଆଉ କଣ ଅଛି କୁହ ଭାଇ? ଆଉ ଗୋଟେ ପ୍ରଶ୍ନ ସବୁବେଳେ ଜୟ ଭାଇ, ଆଉ ଗୋଟେ ପ୍ରଶ୍ନ ଆସେ ସବୁବେଳେ ମନରେ କି ଯୋଉ ଠାକୁରଙ୍କ ଯଦି ଆମେ ଗୁରୁ ବ୍ରହ୍ମ ଭାବିକି ବ୍ରହ୍ମର ଉପାସନା କରିବା ତ ତାতে ଆମେ କେମିତି ବି କରିପାରିବା, କିନ୍ତୁ ଯଦି ଆମେ ସ୍ଥୂଳ ସେବା କରୁଛନ୍ତି ଯେମିତି ଖଟ ଦେଇକି ଶୁଏଇଛନ୍ତି, ସ୍ଥୂଳ ସେବା କଲେ ତାଙ୍କର ସ୍ଥୂଳ ଦିନଚର୍ଯ୍ୟାଟାକୁ ମନେ ପକେଇ କରିବାକୁ ପଡୁଛି। ଆଉ ଠାକୁର ମଠରେ ଥିଲାବେଳେ ହଉ ପୁରୀରେ ଥିଲାବେଳେ ହଉ ମାନେ ଅଧିକାଂଶ ସମୟରେ ଠାକୁର 12ଟା ବେଳେ ଗାଧାନ୍ତି, ସକାଳେ ଗାଧାନ୍ତିନି। ମାନେ ସକାଳେ ତାଙ୍କର ତେଣୁ ଯେତେବେଳେ ଯୋଉ ମାନେ ମାନେ ଗୃହାସନରେ ବୋଧେ ସେଟା ହେଇପାରିବନି ଆମେ ଯେହେତୁ ଗୃହସ୍ଥ, କିନ୍ତୁ ଯୋଉଟା ଆସନ ମନ୍ଦିର ରହିଲା କି କେନ୍ଦ୍ର ରହିଲା ସେଠି କଣ ଠାକୁରଙ୍କ ସେ ଦିନଚର୍ଯ୍ୟା ମେଣ୍ଟେନ କରାଯାଉଛି? ମାନେ ଦିନରେ ମଧ୍ୟାହ୍ନ ପୂର୍ବରୁ ଗାଧେଇବାକୁ ଯାଉଛନ୍ତି ଠାକୁର? ନା ନା ନା, ଶୁଣନ୍ତୁ ସେଠି ଯୋଉ ଠାକୁର ଥିଲାବେଳେ ଆଚାରକୁ ଗାଧଉଥିଲେ, କିନ୍ତୁ ଶୌଚ ତାଙ୍କର ହଉଥିଲା ତମର ସକାଳ ଗାଧେଇବା, ମାନେ ସୂର୍ଯ୍ୟୋଦୟ ପୂର୍ବରୁ ଯୋଉ ଗାଧେଇବା ସେଇଟା ଗାଧେଇବାରେ ଯାଏନି, ସେଇଟା ଶୌଚରେ ଯାଏ। ବୁଝିପାରିଲେ? ସୂର୍ଯ୍ୟୋଦୟ ପରେ ଯୋଉ ଗାଧେଇବା ସେଟା ହଉଛି ସ୍ନାନ, ପ୍ରକୃତ କଥା। କିନ୍ତୁ ଆଉ ସେ କଥା ହଉଛି ଆମର ପୂଜାଟାକୁ ବ୍ରାହ୍ମ ମୁହୂର୍ତ୍ତରୁ କରିବାର କଥା ଅଛି। ଠାକୁରଙ୍କର ସେବା ପୂଜାଟା ପ୍ରାର୍ଥନା, ମନନା, ଧ୍ୟାନ, ଜପ ଇତ୍ୟାଦି ସବୁ ବ୍ରାହ୍ମ ମୁହୂର୍ତ୍ତରେ କରିବାର ଅଛି। କାହିଁକି? ସେଇଥିରେ ସମସ୍ତ ମୁନି ଋଷି ଦେବାଦେବୀ ସମସ୍ତଙ୍କର ଆଶୀର୍ବାଦ ବର୍ଷା ହଉଥାଏ। ହେଲା କି? ସ୍ଥୂଳରେ ଠାକୁର ଥିଲାବେଳେ କେନ୍ଦ୍ର ଆସନରେ ତ ସ୍ମୃତି ମନ୍ଦିରରେ ସୂର୍ଯ୍ୟୋଦୟ ପୂର୍ବରୁ ସବୁ ଇଏ କରାହଉଛି, ତାଙ୍କର ନୀତି ଗୁଡ଼ାକ ଠାକୁରଙ୍କର ନିତ୍ୟକର୍ମ ସମାପନ। କେବଳ କୁଟୀରରେ ସେ 8ଟା ବେଳକୁ ଦେଲେ, ସେ ସହିତ 8ଟା ବେଳକୁ ଖୋଲୁଛି, କୁଟୀର 8ଟା ବେଳକୁ ଖୋଲୁଛି। ଠାକୁର ସ୍ନାନ କରିକିରି ଏ ଜଳଯୋଗ କରୁଥିଲେ, ଆଉ ଏତିକି କରିଥିଲେ ସେ ଥିଲାବେଳେ। ତେଣୁ ସେବା ପୂଜା କରିବାର ବିଧି ଯାହା ଅଛି, ଶାସ୍ତ୍ର ଯୋଉଟା ଅଛି ଶାସ୍ତ୍ର ମତରେ କରିବାକୁ ପଡିବ। ଆଉ କଣ କୁହନ୍ତୁ? ହଁ ଭାଇ ଜୟଗୁରୁ। ତ କହିଲେ ଆପଣ ସବୁ କଥା। ଆଉ ଯୋଉ ସେବକ ଯିଏ ପୂଜା କରିବେ ସିଏ କଣ ପିନ୍ଧିବେ? ଯଦି ପଞ୍ଚପୂଜାର କଲା ବେଳକୁ ତାଙ୍କର କଣ, ସେ କଣ ପିନ୍ଧି ପୂଜା କରୁଥିବେ? ଧୋତି ତ ପିନ୍ଧିଥିବେ, କିଛି ଶବ୍ଦ ଟିକେ ରହିବେ ଭିତରେ। ମୁଁ କହିଲି ସେବକର ଲକ୍ଷଣ କଣ ହବା ଦରକାର? ସବୁବେଳେ ଠାକୁରମୁଖୀ ହବ, ପ୍ରାୟ ମନ ଆଉ ଚିନ୍ତାରେ, ପ୍ରାୟ ବାକ୍ୟ ଚିନ୍ତା, ଏ 3ଟା ସବୁବେଳେ ସେ ଠାକୁର ଚିନ୍ତା ପ୍ରଧାନ ରହିଥିଲେ, ଭାବନାରେ ସବୁବେଳେ ଠାକୁର ରହୁଥିଲେ, ତାହେଲେ ସେବାଟା ଠିକ ଠିକ ହବ। ଆପଣ ସଂସାର ସେବା କରୁଥିଲେ ମଧ୍ୟ, ଅଫିସ କାମ କରୁଥିଲେ ମଧ୍ୟ, ଠାକୁରଙ୍କ ଲକ୍ଷ୍ୟରେ ଠାକୁରଙ୍କ ଉଦ୍ଦେଶ୍ୟରେ କରୁଛନ୍ତି ବୋଲି ରାଜୀବ ଯଦି ସେଗୁଡ଼ା ଠାକୁର କର୍ମ ହେଇଯିବ। ସେଇ ଘର କାମ କରିବେ, ଗୋପୀମାନେ କଣ କରୁଥିଲେ? ସେଇ ଘର କାମ କରିବେ, କିନ୍ତୁ ଭିତରେ ଠାକୁର ଚିନ୍ତାଟା ଥିବ। ଏଇ ଚିନ୍ତାଟା ସହିଲେ ସେଇଟା ଠାକୁରଙ୍କ କର୍ମରେ ପରିଣତ ହବ। ଗୋପୀମାନେ ଏମିତି କରୁଥିଲେ, ଭିତରେ ସବୁ, ବାହାରେ ସବୁ କର୍ମ କରୁଥିଲେ ଗୃହ କର୍ମ, ଭିତରେ ଠାକୁରଙ୍କ ଚିନ୍ତାଟା ଥିଲା, କୃଷ୍ଣ ଚିନ୍ତା। ସେଇ ଭାବରେ କରିବାକୁ ପଡିବ। ଭାବନାଟା ଠାକୁରଙ୍କର ଭାବନାଟା ଭିତରେ ରହିବ, ତାଙ୍କ ଚିନ୍ତାଟା ରହିବ।
କାହିଁକିନା ଛାଡିକି ତମ ଜୀବନ ନାହିଁ ନା। ଗୋଟେ ମୁହୂର୍ତ୍ତ ସେଇଥିରେ କୁହାଯାଇଛି ନିଶ୍ୱାସର ତାଳେ ତାଳେ ନାମ ନିଅ। ନିଶ୍ୱାସର ତାଳେ ତାଳେ ନିଶ୍ୱାସ ନେଲା ନବ ପୁଣି ଚାଲିଲାରେ ଛାଡିବନି। ଏଇ ଯୋଉ ହଂସ ସେ କହୁଛି ସବୁବେଳେ ସେ ଜପ କରୁଛି, ସେ ଜପ କରୁଛି ବୋଲି ଇଏ ସବୁ ଲକ୍ଷ୍ୟ ଧରି ରଖିଲେ। ଭାଇଙ୍କ ଲାଇନ୍ ଟା ଅଛନ୍ତି ଲାଇନ୍ ଭାଇ? ଓହୋ ଲାଇନ୍ ଟା କଟିଗଲା ଭାଇଙ୍କ ଲାଇନ୍ ଟା ବୋଧେ। ଓ ମୁଁ ବୋଧେ ଇଏ ହେଲା। ଓକେ ଜୟଗୁରୁ ଭାଇ ସେଟା 1-3 ମିନିଟ୍ ଲିମିଟ୍ ଯୋଉ ସେଲଫୋନ୍ ର ଇଣ୍ଡିଆର। ଓହୋ ଠିକ ଅଛି, ଆମେ ଯିବା ଭାଇ ସେ ସବୁ ଯିବା, କାହିଁକିନା ଆମର ତ ଆଉ ଗୋଟିଏ ମିନିଟ୍ ସମୟ ଅଛି, 30 ସେକେଣ୍ଡ ଖଣ୍ଡେ ବୋଧେ। ଶ୍ରେୟାମା whenever you're ready you can start singing. ଜୟଗୁରୁ ଭାଇ ଆଇ ଥିଙ୍କ ସେଜାର ଅଛି। ଓ ଆଚ୍ଛା I'm sorry ଓକେ ସେ ଯେଟା ମତେ ୱାଇ ଭାଇ ଦେଖାଲା ତ ମୁଁ କହିଲି ଶ୍ରେୟା। ଆଚ୍ଛା ଆଚ୍ଛା I'm sorry। ସିଜା ସିଜା ଜୟଗୁରୁ ଭାଇ କୁହନ୍ତୁ କଣ ଆଉ ଅଛି? ଭାଇ ଲାଇନ୍ ଟା କଟିଲା ତ ମୁଁ କହିଲି ବୋଧେ ଆଉ ଭାଇ ଆମ ପିଲାମାନଙ୍କ ସେସନ ଆରମ୍ଭ ହଉ ତ ପିଲାମାନେ ଅପେକ୍ଷା କରିଛନ୍ତି। ଆଉ ପୁଣି କେବେ ସୁଯୋଗ ମିଳିବ, ଠାକୁର କେବେ ସୁଯୋଗ ଦେବେ, କେନ୍ଦ୍ର କେବେ ସୁଯୋଗ ଦେଲେ ପୁଣି ଆମେ ଆଲୋଚନା କରିବା। ଅନୁମତି ମିଳିବ। ସମସ୍ତେ ଜୟ मस्ती से का सजा दिया ठाकुरा, मस्ती से का सजा दिया ठाकुरा, से बड़े तुम्हारा से बड़े तुम्हारा तुम्हारी पाई तुम्हारी पाई जीवना सेवा करी बीते जा जीवना मरा, सेवा करी बीते जा जीवना मरा, सेवा बिने जीवना सारा, सेवा बिने जीवना सारा, मते सेवा का सजा दिया ठाकुरा, संग को मनी पी स्वरूपा तुमा, मनी चाहे बाको कारी बेपना, संग को मनी पी स्वरूपा तुमा, मनी चाहे बाको कारी बेपना, सेवकारी बाको दिया है बड़ा, सेवको भावना रंग मोचिरा, सेवकारी बाको दिया है बड़ा, सेवको भावना रंग मोचिरा, चाराना देवा प्राण ठाकुरा, करे बापरा सागरा, शाराना देवा प्राण ठाकुरा, करे बापरा सागरा, नमरा तुथी बीनिथि भास्करा, नमरा तुथी बीनिथि भास्करा, नते सेवा का सजा दिया ठाकुरा, माया बिना की आसे भागना, न बजे कने कोई सुना, माया बिना आसे भागना, न बजे कने कोई सुना, तुम बिना किथे भला लागिना,
तुम्हें अच्छा बोले अच्छे सिना तुम बिना किथे भगवागिना तुम्हें अच्छा बोले अच्छे सिना जाऊची भूले सड़पा मोरा कटाई दिया माया पतला जाऊची भूले सड़पा मोरा कटाई दिया माया पतला रख करी मते दस तुम्हारा रख करी मते दस तुम्हारा मते सेवा का सजा दिया ठाकुरा मते सेवा का सजा दिया ठाकुरा सेवा रे तुम्हारा लागुए मना तुम्हारी पाई ए जीवना सेवा करी बीती जाओ जीवना मोरा सेवा बिना जीवना सारा मते सेवा का सजा दिया ठाकुरा मते सेवा का सजा दिया ठाकुरा जय गुरु Jai Guru and Yasrit. Fatima will start with attendance and then I'll ask Shrija to explain the meaning of the song she just sang. Aditi? Adhyasa? Adhyasa join karni. Jai Guru. RC is not here today. Anhik? Jai Guru. Jai Guru. Ansh? Jai Guru. Jai Guru. Arnav? Jai Guru aji Aditi ପୂଜାରେ ନାହିଁ ଆଉ ଅର୍ଣ୍ଣବ ଆସୁଛି ଏବେ. Jai Guru. Aro? Jai Guru Maharan join karni. Arush bhi join karni. Jai Guru hai. Aryan? Jai Guru. Jai Guru. Jamu? जय गुरु Jai Guru. Divyam? Divyam आशीष मेरा. Jai Guru ma. Jimmy? जय गुरु Jai Guru. Jagrat? Jai Guru. Jai Guru. Naitik? Jai Guru ma. Jai Guru. Pratyusha? Jai Guru ma. Jai Guru. Pratyush? Jai Guru ma. Jai Guru. Sanjay? Jai Guru ma. Jai Guru. Saraswat? Jai Guru ma. Jai Guru. Sarsak? Jai Guru. Jai Guru. Bhakti? Jai Guru. Jai Guru. Bobby? जय गुरु he's coming Jai Guru. Shilpi? Jai Guru ma. Jai Guru. Shreya? जय गुरु Jai Guru. Shreya's not here. Jimmy? Jai Guru. Jai Guru. Simran? जय गुरु माँ Jai Guru. Shrija? जय गुरु माँ Jai Guru. Suhani? Jai Guru ma. Jai Guru. Yukta? Jai Guru ma. Jai Guru. So, to start, Shrija, can you explain the meaning of the song you just Jai Guru ma. I'm Divya. Jai Guru Divya. Okay. Is there anyone else I missed? Okay. So, Shrija, go ahead and explain the meaning of the song you just sang. ठीक है Sakura, I pray before you to bless me through your seva throughout my life and dedicate this life for your seva. I seek your blessings to guide me through the path of life, gift and shelter at your lotus feet. My existence is only because of you. I am forgetting my own sorrow because of my Maya surrounding me everywhere.
I pray before you to give me the opportunity to do your seva and always hold my hands throughout through the path of life. Thank you. Jai Guru. So like we've been talking about, we've seen various that tell us this, and in our songs we kind of, as per usual, reinforce things we know. We want to be near Hafra, we want to be guided by him because, as we live this life, we don't always know what path we're supposed to be on, what we're supposed to do, but in songs like this, beautiful songs like this, in our readings and as we do our daily prayers, we always want to think of what we can do for Hafra. We want to do his seva, and we want to be able to understand what he tells us to do and get that knowledge and move forward in our spiritual path through his guidance. And really only through that guidance are we able to really figure out what that right path is. Okay. So today we are going to be continuing reading the Bhagavad Gita, and it's been some time, but so far we have read, we are in the third chapter of the Gita, and the third chapter is talking about the path of works, path of actions, and today we're going to conclude this chapter, and we'll do a bit more of a review since we read these a bit far apart. We'll do a bit more of a review next time, but we will go ahead and finish this today. So a quick summary of what we've discussed so far in this chapter is we've discussed the difference between the path of works versus a path of knowledge and how different people might be suited more towards one or the other. So the main point here is about the path of works. And the last few verses that we've read, so the last couple of times, last 15 to 20 verses or so, we've been talking about the necessity of doing our duties in our spiritual paths, regardless of what our spiritual eligibility is, regardless of whether the path of works is what we're doing, or regardless of whether, in the case of Lord Krishna, whether you're enlightened or not, the importance of doing what our duties are. And here in these last few verses of the chapter, we're picking up on that discussion and also going into a discussion, as you'll see, into what a blocker is in our spiritual progress as we're thinking about ourselves and our works. So this was sent out yesterday. Hopefully you all have that out in front of you, and Yukta will read these verses for us. So Yukta, when you're ready. Figure. It is far better to perform one's natural prescribed duty, though tinged with faults, than to perform another prescribed duty, though perfectly. In fact, it is preferable to die in the discharge of one's duty than to follow the path of another, which is fraught with danger. Arjun asked, why is a person impelled to commit sinful acts even unwillingly, as if by force, O descendant of Rishi? The Supreme Lord said, it is lust alone which is born of contact with the mode of passion, and later transformed into anger. Know this as the sinful, all-devouring enemy in the world. Just as a fire is covered by smoke, a mirror is masked by dust, and an embryo is concealed by the womb. Similarly, one's knowledge gets shrouded by desire. The knowledge of even the most discerning gets covered by this perpetual enemy in the form of insatiable desire, which is never satisfied and burns like fire, O son of Kunti. The senses, mind, and intellect are said to be the breeding grounds of desire. Through them, it clouds one's knowledge and deludes the embodied soul. Therefore, O best of Bharatas, it is the very beginning brings the senses under control and slays this enemy called desire,
which is the embodiment of sin and distorts knowledge and realization. The senses are superior to the gross body, and superior to the senses is the mind. Beyond the mind is the intellect, and even beyond the intellect is the soul. Thus, knowing the soul to be superior to the intelligence, Almighty Armed One, study the mind by self-realization and conquer this formidable enemy in the form of insatiable desire. Jai Guru. Jai Guru. Thank you. So, before we get into our discussion, does anyone have any questions? That's what we just read. Anything? Jai Guru, this is Ansh. Jai Guru, go ahead. Yeah, so it says here that really what it's trying to say in like 3.35 that it's better to just perform your own duty, even if it has some small mistakes. But how would you know per se what to like the duty that I mentioned there? Yeah, that's a great question for us to start with. So, in this case, I want us all to remember the context of why Arjuna and Krishna are having this discussion. So, in here, in the Gita, right before it's in the Mahabharata, what is Arjuna supposed to be doing? What is Arjuna's duty supposed to be when? Does anyone remember what started this conversation that Arjuna is having with Krishna? What is he worried about that Lord Krishna, that he needs to do? Jai Guru, this is Piyush. He is worried about having to fight his own family. Jai Guru. Jai Guru, right. So, in this context, Krishna is specifically saying the prescribed duty at this point in time, right? We had the caste system was more prevalent, and in this time, Arjuna is a warrior, so his duty was very specific. He's a warrior. He's royal, and so his duty is to fight. And all of everyone involved in the story has a specific station in life and this specific duty based off of their job and all of those things that were very strictly defined. And so there are basic principles related to that he's referring to here. So in that sense, it would have been clear what he's talking about. But it is a really good question because now we're not living in this same world. So now, and how this refers to us, people in this modern world now, how do we know what our duty is? So does anyone know how do we know what our duty is? What guides us to figure out what our duty is in our lives, or what sorts of things do we know are what we're supposed to be doing? Gemma, do you have any idea? Jay, could you repeat the question, please? So I should ask, how do we know what our duties are supposed to be in our lives now that we're not strictly defined by Vedic descriptions of it? I think that we find out our duty by just connecting with Thakur, because I don't know how to explain it. It's you don't really know what your duty is. I feel like you might find it along the way as you have increased devotion to it. Sure. So one thing we do is, we've talked about before, Thakur does guide us in that. And one thing he has said for all of you young aspirants who are still in school is, your foremost duty as a child, as a young aspirant, as you're a student, your role as a student, your primary duty is to learn and to grow and to listen to Thakur, to listen to your parents. And
and those sorts of things. So we have very basic role definitions based off of where we are in our lives. Your parents have various roles and various duties with that, right? As your parents, they have roles. In society, we have jobs and we have roles in our jobs. So there are various ways we can define ourselves and our relationships with other people to figure out basically what we're supposed to be doing, but it might not be as clear. So what other roles or duties might we find for ourselves? And obviously we can ask and we can pray and we can read what Thakura's advice is and try to figure out where we fit in that mold. But what other duties or roles might we have? Bobby? Jaguru, I think we have different roles in different times of our lives. So I guess currently for all the young aspirants, I think our duty right now is to be students and get as much knowledge as we can. And through this, I think we'll find what our duty is in the next part of our life, which would be adulthood, and what we need to do in order to follow Thakura's teachings and be able to help others also find what they can achieve through spirituality. Right. So, our goals and what our duties are, depending, will change throughout life. And it's a way for us to think about it is relationally. So we're always going forth with our goal of we want to be better spiritually, and we also want to be able to help the people around us. And so you'll take on, as you gain different skills or in different parts of your life, what your role is in doing that for being what you need to be in accordance with the people around you. Right now, your sibling, your son, your grandson, friend, all of those things, your role in each of these situations and duties in each of these situations. How do we spread that? And so that's one way we can define what we need to do. And let's think of this another way too. So in our sense, it's kind of amorphous and we have to figure it out. It's not 100% clear at all times what our role is. And it's, in our case, is not as extreme as in Arjun's case, where he has to go to war. He's going to fight people. He's going to hurt people. He's going to kill people. And that's what he's worried about. Ours are not as broad as that. But if we can think of kind of the idea, if you're a student and you have a role and what you're supposed to do, can anyone think of an example of any situation that might arise, or anywhere where you might see that you have your particular role in a situation and someone else has another role? And why, can we think of a modern example of why it would be improper for us to do someone else's role in a situation? Let's say, I'll give you one. So let's say in school, so you're a student at school. What other roles are there in school that it wouldn't be probably the ramifications, the things that could happen if you took on that role? How does it? I can't hear the question. You're cutting out. Okay, I'll repeat. So if we think about, we have roles and they're not, so one of our main roles we've talked about as a young was to be a student. So you do that however you're going to do that, with whatever is included in that role. And Lord Krishna's point is, regardless of what's in there, and if there are certain things that, out of context might not be the most proper thing to do, whatever you're doing as a student, you're supposed to do as a student. What other roles are there in your environment at school that if
instead of doing your job as a student, if you use one of those, what could be the causes of doing that? Other than a student, something get changed like it. Right. So, I mean, if you try to do someone else's role, even if you think it might, whatever your perception of it is, you're fulfilling a role that's essential. You have the skills for that role at this moment in time. If you try to take over what someone else is doing, like if you try to be the teacher, you might not be equipped to do that. You need you're there as a student. If you try to be like someone else in your class who some other role, but that's not what you do, then no one's doing what you do. We often find in different situations, I know probably a lot of you have done like group projects, if everyone was doing the exact same thing in the group project because they thought that was the best thing to do, there'd be a lot of gaps in what you're able to produce because you're not covering all roles that are needed. So there's twofold things. We do what we need to do. We do what we're equipped to do, but also all roles need to be done point by someone. If we all abandon what we need to do, then you're not going to get a final product. Okay, Ansh, does that answer your question? Yeah. Okay, good. Okay, good. So, are there any other questions? Okay, so then moving forward, past that, we have Arjuna asks us, why is it that people, are so drawn to do sinful things, wrong things, even when they don't necessarily want to? It's just, it's like they're told to do this. And so, Krishna says, it is left alone, born of contact with the mode of power, transforms into anger. So, how is lust, or in this case, you can think of it as desire, or anything, how does desire turn into anger? And I think, how does desire turn into anger? Desire can turn into anger because, if you desire for a specific sake and you don't get it, you could become angry over time. You could be angry at yourself, you could be angry at other people, and then you would just get really angry. Right. So, it's this, we've talked about the cycle before, right? You really want something, you don't get it, and then you're unhappy about not getting it, and then you stew in it, you resent whatever happened, and like you said, that can become anger. And anger can be all-consuming. So he says, know this as the simple, all-devouring enemy of the world. He's saying desire here is the enemy of what we're trying to do here, our spiritual progress. So then, knowing that this desire can turn into anger through this process, what does it mean when he says, how does knowledge, true knowledge, get shrouded, get covered by desire? How does true knowledge get covered by desire? Pratyush? Jacob, true knowledge gets covered by desire because when you keep on wanting something, it overpowers what you think is right, and so you're wanting something or wanting to do something that is not right, but in your knowledge you know that it is not true, but your desire is overpowering. Right. So, it's just
when it leads you to something like anger, when it gets you that, when it gets you into this emotional state where it's all you're thinking about, you're angry, you're feeling all sorts of feelings. When we're feeling something very intensely, it's very hard for us to think logically or to think deeper than what you're seeing right in front of you or what you want right at that moment. And so that knowledge is there, but you're not able to see it. And so it's like a veil being put in front of you. And it's like there are all of these, he gives all these metaphors of things that hide what the true thing is still there. That true knowledge is still there, but you can't see it over that desire. So then he goes into, in verse 40 here, the senses, mind, and intellect are said to be breeding grounds of desire. So how do our senses, our mind, and our intellect, which in this case, mind is kind of like lower level of thought, and then intellect is kind of our higher thought processes, or more critical thinking type of thought processes, if you want to, if you're not seeing a difference between those two. So how do our senses, mind, and intellect all feed into desire? How do senses, mind, intellect, how do any one of those or each of those potentially feed into this like cycle of desire? Jager, I think it's a bit of an abstract question, but with the senses particularly, I think they allow you to perceive what other people have, and that leads to jealousy, which leads to desire. So if you see someone else has something that you don't have, you hear about things, right? Other people's successes, yeah, it leads to desire. Jager. Right. So when we perceive things, we see other people have it, we can be jealous, and that can lead us to want it. Even like really liking food or something, you smell something really nice, you feel something nice, like a really nice blanket, you taste something that tastes really good. Our senses, experience the world, and from what our senses experience, we know what we really like and what we really want in those cases. And then you kind of went into it. So for mind, intellect, we can kind of think of it one way. I mean, your senses feel that it gives you the idea of things that you could want. What does your mind do when it comes to desire? How does your mind react when it wants something? Or do you need to see, touch, feel something necessarily to want it? Where does that feeling of wanting come from? Divya? So when you want something, where do those feelings of want come from for you? Or how do you know you want something? Where do you think about wanting? I'm not that sure. I'm not that. Maybe from maybe when you see something new. Right. So I mean, you see something new, and you have a process, right? Whatever is happening around you, it's not like you want every single thing you've seen, touched, felt, heard. You have some sort of thought process going on, right? Yeah. Yes. Right. So, at the end of the day, mind, intellect can play into
this full sense of desire, because I mean, you're thinking of wanting things. That's your mind, that's your intellect. So, you know, even if you're experiencing the world with your senses, that's all processed through mind and intellect. And mind and intellect can be swayed by desire, right? You can have these single-mindedly only thinking about wanting X, Y, or Z. And that can really take over, as we've talked about, and lead you into anger and not really focusing on the right spiritual things. So then, in these last couple verses, Lord Krishna gives us the ways that we destroy desire. So, how does he say that we can destroy desire? So did you catch, how do we destroy desire? Jackal, he says to bring the senses under control, and once we do, we'll be able to control our desire, Jackal. Okay, so one thing we can do is if we bring your senses under control, that's one place we can cut off desire. But then, you know, you also have your mind and your intellect, so you have to bring those under control as well, but starting with the senses might be the easiest place to do that. And then finally, Jimmy, do you have any idea how might we bring our senses under control, or how might we bring our desires under control? How do we, what do you think is a way that we can stop wanting things? Jimmy? By realizing that that you don't need everything, but like we can focus on our needs instead of our wants. Negative. Right, so we can focus on needs instead of wants, and we can have other mindfulness practices to step away from that. And another thing we talked about is, and it's been mentioned before, is we put all of that on to Thakura, and we have him help us and guide us through that. So focusing on him, we can kind of push out all the noise of wanting other things. So with this, I think we are out of time. We will pick up and do a review of this chapter next time. And I believe Divyam has something there. Jai Guru. Jai Guru. Yesterday I attended a satsang, and towards the end of it, one of my friend's parents began discussing the Nirvana Shaktam, the sixth first text by Adi Shankara. I thought this had an interesting meaning, and I thought I would share it today. The Nirvana Shaktam conveys that identification with the body, mind, and senses is the root cause of all sorrow, and that it should be given up. It also describes how one should realize one's nature as none other than the Supreme Brahman. The Nirvana Shaktam also connects with the Bhagavad Gita, which we coincidentally talked about today. In chapter 3, verse 27, the Gita reads, "All activities are carried out by the being modes of material nature, but in ignorance, the soul, deluded by false identification with the body, thinks of itself as the doer." Jai Guru. Jai Guru. ଠାକୁର ମୋର କୋଟି କୋଟି ପ୍ରଣାମ। ଆଜି ମୋର ସଂଘ ଫାଇଲ ମିଳିଛି। ଗୋଟେ ଜିନିଷ ମୁଁ ଚେଷ୍ଟା କରୁଛି ଠାକୁରଙ୍କ ଯୋଉ କହିଛନ୍ତି ମାନିବା ପାଇଁ, ନାମ ନେବା ପାଇଁ, ଗୋଟେ ଜିନିଷ ମୁଁ ଚେଷ୍ଟା କରୁଛି ସବୁବେଳେ ନାମ ନେବା ପାଇଁ। ଆକ୍ଚୁଆଲି କିଛି ଟାଇମରେ ଫିଲ୍ କରିଛି କି ନାମ ନେଲା ପରେ sometimes you feel like different, right? You are not getting what you want. I believe some kind of trouble you are, or any point of time you are out of track. So you feel at that point of time ଯଦି ଆପଣ ନାମ ଠାକୁରଙ୍କର ନେବେ, କେତେ ଗୋଟେ ଟାଇମରେ ବହୁତ ପିସ୍ ଲାଗେ। ଆଉ ବେଳେ ବେଳେ ଯେତେବେଳେ ମନଟା ସ୍ଥିର ନଥିବ, ମୁଁ ବି କେତେ ଥର ଫିଲ୍ କରିଛି ମନ ଖାଲି ଠାକୁରଙ୍କ ନାଁ ନେଉଛି, କିନ୍ତୁ ମନ ଭିତରେ ଅନ୍ୟ କିଛି ଜିନିଷ ମାଡ଼ି ଆସୁଛି, ତାକୁ ରେଜିଷ୍ଟ କରି ହଉନି। It is over
टेकिंग ओवर ठाकुर ना से टाइम रे लगुची ए मनटा कहीं दूर पड़ोची ठाकुर ना नाउनी से ठाकुर ना ना चेष्टा कर ठाकुर ना नहीं भी आउ से जो भी जिन मत ठाकुर ना को ऊपर ओवरटर्न करमती ओवरटर्न करी चेष्टा कर भावी से ठाकुर ना रु चित्त शुद्धि निश्चित आरंभ हम ठाकुर जो इम्पोर्टान्स देते चित्त शुद्धि करने जदि आम सब ठाकुर ना नवा ठाकुर को मन भर भाविबा भलरे हो मंदर हो दुखरे हो सुखरे हो ठाकुर प्रति सब जदि ठाकुर ना मन मन चलती आप कम कर ठाकुर 3 सेकेंड मन भर ठाकुर ना नहीं चलती ठाकुर ना नहीं नाम जपी चेष्टा करुड़ा जमी इज ए पार्ट ऑफ लाइफ एंड बिकम ए हैबिट सो एटलिस्ट सेटा गोटे ऑप्शन सेटा गोटे वे टू चित्त शुद्धि से गोटे फोकस दबा चेष्टा चेष्टा भी करुच्ची जानी केते परिमाण सफल होती बट चेष्टा करुच्ची होपफुली आई विल कंटिन्यू विथ दैट कंसंट्रेशन ठाकुर ना सब जिते बड़े शोवा पूर्व किसी काम करने पूर्व और कला बेले कि फ्री टाइम रे बसिकी ठाकुर ना नेले चेष्टा कर गोटे मोर टार्गेट भावी आगू मत ठाकुर निश्चित हेल्प करेंगे साहय करेंगे जिनसा अचीव करने जय जय गुरु आज मोर संग पूजा पाली अच्छी मो ठाकुर पाखे बहुत धन्यवाद आज मोर पाली पूजा रे मो ठाकुर को किसी सेवा कर पारि आमे तो बहुत दूर रोचु आश्रम जापारूनु एटलिस्ट पाली हेले संडे पूजा हेले आमे ठाकुर विषय किसी शुणी पार्छु आ नुआ नुआ कथा शिखी पार्छु जमती आज भाई आसी कहले पूजा केमती करा जिवो भोग केमती दिया जिवो तो आमे जान नथलु बहुत नुआ कथा शिखिया मिलला सबु संडे पूजा रे किछि किछि नुआ जिनस शिखिया मिले मु ठाकुर पाखे धन्यवाद आ ठाकुर ना पाखे सब बड़े मन थाउ आ सी ठाकुर घर कर्ता हिसाब से जहाँ भी ठीक भूल करचु आम हिसाब से कर जय गुरु जय गुरु वर्तमान आम द्वितीय अधिवेशन शेष हम ठाकुर को बहु निमंत्रण कर संध्या पूजा हम संध्या पूजा मुझे ठाकुर को समस्त भाई माँ और पिला निमंत्रण कर तृतीय अधिवेशन सरला प्रसाद सेवन समस्त भाई माँ पिला निमंत्रण कर जय गुरु Jai Guru. I invite Shri Thakur, all bhais, ma's and young aspirants to the next Sangha Puja, which is going to be held on Sunday, March 5th. Please join the puja and make it successful. Jai Guru. जय गुरु परम पूजनीय गुरुदेव आपन दयारु आशा सब पूजा पाली मते प्रत्युष आ बनलता मां को मिलची मु सबिना आपन को और समस्त भक्त भाई मां और पिला मान को आसंता संघ पूजा रे जोगदेव को निमंत्रण जणाउची हमें आशा करछु आपन माने समस्त आसंता संघ पूजा रे जोगदान करी हमकु पाली सेवार सुजोग देवे जय गुरु जय गुरु श्री समस्त भाई माँ और पिला मानक पाखे आज संघ पूजा जहाँ वो त्रुटि विचुक्ति होती से मु ठाकुर और समस्त भाई पाखे क्षमा प्रार्थना कर जय गुरु
भाई टिके त्रुटि विच्युति करवार थिला। जय गुरु भाई। आज्ञा जय गुरु जय गुरु जय गुरु। प्राण ठाकुर महाराज समस्त भाई माँ मैंने पिला मैंने आज पूरा भूली जाइए मोर वंदना थिला पूजा जल्दी आरंभ बोली पूरा मैं पूरा भूली जाइए तेणु सेवा मिस करी ठाकुर पाखे समस्त भाई माँ मान पाखे क्यों प्रार्थना कर भूल न हम। जय गुरु जय गुरु जय गुरु। दीनानाथ भिक्षा करे श्री चरणे दीनानाथ भिक्षा करे श्री चरणे तब कथा रखिथिबि मनने स्मरणे तब कथा रखिथिबि मनने स्मरणे बाहरे की हेला नाही न करी सोचना बाहरे की हेला न करी सोचना करिबि प्रथमे निज स्वभाव मार्जना करिबि प्रथमे निज स्वभाव मार्जना पर दोष खोजी बोले न धाइब मन पर दोष खोजी बोली न धाइब मन लागिथिबि सदा करी आत्म संशोधन प्रभु लागिथिबि सदा करी आत्म संशोधन वचने आलापे हेउ रसन संयत वचने आलापे हेउ रसन संयत घुची जाऊ अवसाद देहर जड़त्व प्रभु घुची जाऊ अवसाद देहर जड़त्व उचित भाषणे नहु किछि अंतराय उचित भाषणे नहु किछि अंतराय चौथा कर्म हेउ चित्त शुद्धिर सहाय यथा कर्म हेउ चित्त शुद्धिर सहाय निरल स्वभावे तब आदेश पालन निरल स्वभावे तब आदेश पालन करी जीवी हेउ तहि प्राणर स्फुरण प्रभु करी जीवी हेउ तहि प्राणर स्फुरण न मानिबि कहीं केउ बारण बंधन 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 जहि थाए रही ताऊ तब पदे मन प्रभु जहि थाए रही ताऊ तब पदे मन जहि थाए रही ताऊ
तब पदे मन प्रभु जही ठाए रही थाऊ तब पदे मन जय गुरु जय गुरु जय गुरु जय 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 गुरु जय गुरु जय गुरु जय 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 जय जय गुरु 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 जय गुरु
জয় গুরু জয় গুরু জয় জয় গুরু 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 জয় গুরু জয় গুরু জয় গুরু জয় গুরু জয় গুরু জয় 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 jai guru jai guru jai guru jai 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 Sri Nagare Jai Guru Jai Sri Guru Maharaj Jai Jai Guru Jai Guru Jai Guru Jai Guru Jai Guru भाई मैंने मोर केते भाग्य मते सम्मते पानी मिली तो वही पानी जय गुरु मोर किसी विषय रे किसी अनाउंस नहीं अनाउंस करे जे परिचय पत्र पर किसी रहिला कि बाकी हाँ भाई जय गुरु प्राय 8 जन खंडे सबमिट करि ना दी परंत परिचय पत्र से इंडिविजुअल कांटेक्ट करिछि एपरे से नाउडे कहिथु छि सुपेंदु भाई तांका मां बरदा भाई का मां बरदा भाई आ प्रवीणा मां मोनालिसा मां रश्मि चौधरी मां भाई ए माने देई ना दी परंत से माने टिके शीघ्र दे दिंतु आज आपर कालिफोर्निया पाठचक्र आप्लिकेसन आसी ना सेटा जनाऊँ से जोटा पठे से लेखाटा से भूल अच्छी टे पठेगा सब पढ़े कौन दौरान लेखा भूल अच्छी पढ़ के आउ थे पठेबे यहाँ सब थी आम परिचय पत्र आ पाठचक्र आप्लिकेसन गृहासन नवीकरण जो सब आप्लिकेसन देती पाइचु आउ जो मैंने दे ना चाहूँगी अनेक पूजा करने आम संघर गोला जे प्राय बोधे 50% मेंबर सब जॉइन करके जो जॉइन कर अनुमति नहीं पूजा करने को गोलटा हो जाइए आमर किंतु समस्ते अनुमति नहीं कले भल आपर आमर क्लास पूजा जो मंडली गठन कराई चैतन्य मंडली अरुंधति मंडली आउ जयदेव सोसाइटी मंडल ए तीन टाकर आप्लिकेसन जीव माने आमर तो पचलांग अप्रूव कर तारीखटा को तार आप्लिकेसन देले आम ठाकुर को पचलांग अनुमति नेबू नहीं कि केन्द्र रे कुटर रे ठाकुर जना जीव तेणु आपण मैंने जब शीघ्र पठेबे भल हम कहीं मु जाऊँगी मार्च 13 रे नहीं ठाकुर को जन पारे से केन्द्र रे कुटर रे
तेणु शीघ्र पठेले भल अटेंडेंस को जीवा आज्ञा ना से क्लास की एप्लीकेशन टिके रही जान टिके एंड आई एम स्टिल ऑब्जर्विंग माने जनरली मु आई एम ऑब्जर्व करसी कारण बर्तन एप्लीकेशन पठेबा ड्रॉप करिवे टिके रही जा मासे खंडे पर का हाथ पठेबा को करिया आ खाली गोटे कथा हमर विश्व भाई लाइन अछंती हमर पैसा हम डिस्कशन करथिलु जे जे कालीफोर्निया पार्टिसिपेट द ओनली पार्टिसिपेट जानकर एक पर्यंत सभापति के हमको इन्फॉर्म करा जाय कि सभापति बाकी सब पार्टिसिपेट हो जाइछंती तो दिस इज द टाइम अपन जे पार्टी पठौछंती एप्लीकेशन अपन सभापति निर्वाचन करी सभापति नारे पठान एप्लीकेशन दा जय गुरु भाई ओके जय गुरु तापरे ना अटेंडेंस चाउछे अचित भाई जय गुरु भाई जय गुरु अमिताभ भाई जय गुरु भाई जय गुरु पद्मिनी माँ जय गुरु भाई जय गुरु अंजना माँ भाई जय गुरु जय गुरु अनूप भाई जय गुरु श्वेता माँ जय गुरु जय गुरु अश्विनी भाई आश्रम मंदिर अच्छा माँ भी अच्छा आश्रम मंदिर जय गुरु बरदा भाई जय गुरु परिचय पत्र जिते शीघ्र भाई मो भाई जस्ट आज मैंने सकाळे 2:30 रे भाई मु पहुंचली घरे मु जस्ट करूची आज कल पठौची सोनिया माँ जय गुरु भाई जय और हमर विजय उपाध्याय बिजू भाई अछंती जय गुरु विजय भाई जय गुरु विनय भाई जय गुरु अरुण माँ जय गुरु भाई जय गुरु विश्वजीत बेहरा भाई जय गुरु हमर विश्व भाई अच्छा आश्रम मंदिर रे आम घर माँ भी आश्रम मंदिर अच्छा ये विश्वरंजन भाई जय गुरु लिपिका माँ जय गुरु भाई जय गुरु ब्रज भाई जय गुरु रश्मि पंडा माँ जय गुरु भाई जय गुरु वृंदान भाई जय गुरु पद्मा माँ जय गुरु भाई जय गुरु तापरे देवाशीष भाई भाई मो चिन्मयी माँ अच्छी मजे हाँ चिन्मयी माँ जय गुरु भाई जय गुरु देवाशीष भाई जय गुरु तापरे देवी प्रसाद दास भी अच्छा माँ भी ये अच्छा जय